ܬܚܪܬ ܥܕܢܐ ܕܦܠܛܚ ܗܘܐ ܠܟܪ̈ܡܢܐ، ܐܝܟ ܙܘܕܐ ܕܝܘܢ̈ܐ ܫܦܝܪ̈ܐ ܚܘܒܢ̈ܐ، ܐܝܟ ܙܘܕܐ ܕܝܘܢ̈ܐ ܫܦܝܪ̈ܐ ܚܘܒܢ̈ܐ. ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܢܫܪܬ ܠܝ ܒܙܚܘܬܐ ܪܒܬܐ ܬܦܩܢ ܥܡܘܟܘܢ ܓܘ ܚܕ ܚܘܪܙܐ ܕܝܠܢܝܐ ܡܢ ܐܬܪܐ ܕܐܪܡܢܣܬܢ، ܡܢ ܡܬܝܬܐ ܕܕܘܝܢ، ܕܝܬܘܢ ܚܙܝܐ ܚܕ ܕܟܒܝܪܐ ܒܢܝ̈ ܥܡܐ ܕܝܢ ܚܝܝ ܓܘ ܐܕܝ ܡܬܐ. ܫܘܩ ܙܪܩܐ ܫܡܫܐ ܡܢ ܦܬܚ ܝܢ ܢܘܐ، ܚܫܠ ܚܕܘܬܐ ܩܕ ܫܪܐ ܒܚܕܪܐ، ܚܫܠ ܚܕܘܬܐ ܩܕ ܫܪܐ ܒܚܕܪܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܟܡܐ ܝܠܗ ܡܫܒܚ ܒܝܬܢܐ ܩܕܝܫܐ، ܕܒܝܬ ܢܒܝ̈ܐ ܘܫܠܝܚ̈ܐ. ܣܗܕ̈ܐ ܘܚܟܡ̈ܐ ܘܡܠܦܢ̈ܐ ܡܬܩܡܝ ܩܕܘܫܐ، ܚܘܣܝ ܕܝܠܕܐ ܘܕܐܕܡ. ܒܝܕܥܝܬܘܢ ܬܘܓܢܬܐ ܡܠܝܬܐ ܟܠܗ ܗܝܪ̈ܝܬܐ ܘܟܠ ܛܒ̈ܐ، ܡܣܒܒ ܐܢܬ ܝܘܬ ܡܪܐ ܘܒܪܘܝܐ ܕܟܠ ܥܠܡܝܢ. ܐܡܝܢ. ܡܫܝܚܐ ܒܣܡ ܡܠܟܘܬܗ ܘܡܩܒܠ ܬܫܡܫܬܟ ܛܝܒܘܬܟ ܠܥܠܡܝܢ ܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ. ܥܒܝܪܐ ܝܠܗ ܢܒܝܐ. ܘܒܬ ܗܘܐ ܒܝܘܡܢ̈ܐ ܐܚܪ̈ܝܐ ܒܐܡܪܐ ܝܠܗ ܐܠܗܐ، ܘܒܬ ܬܚܢ ܪܘܚܝ ܥܠ ܟܠ ܒܣܪܐ، ܘܒܬ ܢܒܝ ܒܢܘܢܘܟܘܢ ܘܒܢܬܘܟܘܢ، ܘܓܘܢܩܘܟܘܢ ܚܙܘ̈ܐ ܒܬ ܚܙܝ، ܘܚܘܪ̈ܕܟܢܘܟܘܢ ܚܠܡܐ ܒܬ ܚܠܡܝ، ܘܥܠ ܪ̈ܓܘܬܐ ܚܕܡܝܬܐ ܒܬ ܬܦܚܢ ܪܘܚܝ، ܘܒܐܢܝ ܝܘܡܢ̈ܐ ܒܬ ܢܒܝ. ܘܒܬ ܝܗܒܢ ܢܝܫܢܩܐ ܒܫܡܝܐ ܘܥܓܒܘܝܬ̈ܐ ܥܠ ܐܪܥܐ، ܘܕܡܐ ܕܢܘܪܐ ܘܗܝܓܗ ܕܬܢܢܐ. ܘܫܡܫܐ ܒܬ ܦܐܫ ܫܘܚܠܦܐ ܒܥܡܛܢܐ ܕܣܗܪܐ ܒܕܡܐ، ܘܡܢ ܩܕܡ ܕܐܬܐ ܒܝܘܡܐ ܕܡܪܝܐ ܓܘܪܐ ܡܙܕܥܢܐ، ܘܒܬ ܗܘܐ ܟܠ ܕܩܪܐ ܫܡܐ ܕܡܪܝܐ ܒܬ ܚܝܐ. ܢܩܘܡ ܠܨܠܘܬܐ ܫܘܪܝܐ. ܠܒܐ ܕܟܝܐ ܒܪܝܕܝ ܐܠܗܐ ܠܡܚܬܐ. ܒܘܫ ܨܦܝܝ ܝܠܗ ܕܐܢܐ ܐܙܠܢ. ܣܒܒ ܐܢ ܐܢܐ ܠܐ ܐܙܠܢ، ܦܪܩܠܝܛܐ، ܪܘܚܐ ܕܩܘܕܫܐ، ܠܐ ܐܬܐ ܠܟܣܠܘܟܘܢ. ܐܝܢܐ ܐܢ ܐܙܠܢ ܒܬ ܫܕܪܢ ܠܟܣܠܘܟܘܢ. ܘܐܝܡܢ ܕܐܬܐ ܠܗ ܗܘ ܒܬ ܡܢܚܣ ܠܥܠܡܐ ܒܘܬ ܚܛܝܬܐ، ܘܒܬ ܗܡܙܡ ܒܘܬ ܙܕܝܩܘܬܐ ܘܒܘܬ ܕܝܢܐ. ܒܘܬ ܚܛܝܬܐ ܕܠܐ ܗܘܡܢ ܠܘܟܘܢ ܒܝܝ. ܒܘܬ ܙܕܝܩܘܬܐ ܕܠܟܣ ܒܒܝ ܒܐܙܠܐ ܝܘܢ، ܘܡܢܕܪܫ ܠܐ ܚܙܝܬܘܢ ܠܝ. ܣܒܒ ܩܐ ܒܘܬ ܕܝܢܬܐ ܕܓܘܪ̈ܢܐ ܕܐܗܐ ܥܠܡܐ ܐܢܐ ܐܬܐ ܠܝ، ܘܡܢܕܪܫ ܐܝܬ ܠܝ ܡܢܕܝ ܒܐܡܪܐ ܩܐ ܕܝܘܟܘܢ. ܐܝܢܐ ܐܢ ܠܐ ܡܨܝܬܘܢ ܕܒܩܝܬܘܢ ܐܝܐ ܗܡܙܡܬܝ، ܐܝܡܢ ܐܬܐ ܪܘܚܐ ܕܫܪܪܐ، ܗܘ ܒܬ ܬܓܒܪܘܟܘܢ ܟܠ ܫܪܪܐ. ܣܒܒ ܠܐ ܗܡܙܡ ܡܢ ܪܥܝܢܐ ܕܓܢܗ، ܐܠܐ ܟܠ ܡܢܕܝ ܕܫܡܥ ܠܗ ܗܘ ܒܬ ܗܡܙܡ. ܘܡܢܕܝܢ̈ܐ ܕܗܕܝܪ̈ܐ ܝܢܐ ܕܠܗܘܝܐ ܒܬ ܡܕܥ ܠܘܟܘܢ. ܐܝܢܐ ܗܘ ܒܬ ܦܐܫ ܡܫܘܒܚܐ ܒܝܝ، ܣܒܒ ܡܢ ܕܝܝ ܦܐܫ ܫܩܝܠܐ ܘܦܐܫ ܡܘܚܙܝܐ ܩܐ ܕܝܘܟܘܢ. ܟܠ ܡܢܕܝ ܕܐܝܬ ܠܗ ܒܒܝ ܡܢ ܣܒܒ ܡܪܝܐ ܕܝܘܟܘܢ ܕܝܝ ܝܠܗ، ܘܡܢ ܟܣܠܝ ܒܬ ܫܩܠܢ ܘܒܬ ܡܚܙܢ ܠܘܟܘܢ. ܫܘܒܚܐ ܠܡܫܝܚܐ ܡܪܢ. ܟܒܝܪܐ ܒܣܝܡܬܐ ܝܗܘܐ ܐܕܝ ܡܬܐ ܕܕܘܝܢ، ܐܕܝ ܡܬܐ ܕܐܬܘܪ̈ܝܐ، ܦܬܠܢ ܘܚܙܐ ܠܢ، ܘܗܕܐ ܚܒܪܐ ܛܪܢ ܠܚܒܪ̈ܢܬܘܢ. ܚܙܝܢ̈ܐ ܡܘܚܒ̈ܐ ܕܐܣܝܪܝܐ TV، ܫܠܡܐ ܠܘܟܘܢ ܡܢ ܡܬܐ ܕܕܘܝܢ، ܡܬܐ ܕܐܬܘܪ̈ܝܐ، ܕܝܠܗ ܐܟܐ ܓܘ ܐܪܡܢܣܬܢ، ܓܘ ܗܝܣܬܢ. ܐܟܐ ܕܘܝܢ ܝܠܗ 30 ܟܝܠܘܡܬܪ̈ܐ ܓܘ ܬܝܡܢܐ ܕܝܪܝܒܢ، ܕܝܠܗ ܪܫ ܚܝܬܐ ܕܐܬܪܐ ܕܐܪܡܢܣܬܢ، ܘܝܘܚ ܐܬܝܐ ܠܐܟܐ ܠܕܐ ܙܝܪܬܐ ܕܕܫܒܬܐ ܓܘ ܡܬܘܬܢ ܕܝܠܗ ܒܚܝܐ ܐܬܘܪ̈ܝܐ ܟܠܕܝ̈ܐ ܓܘܗ. ܒܕܘܙܘܬܐ ܐܢܫ̈ܐ ܕܝܢ ܐܟܐ ܬܚܘܬ ܫܡܐ ܐܬܘܪܝܐ ܝܬܐ ܠܐܝܕܝܐ، ܝܐܡܪܝ ܠܗ ܐܝܣܘܪ، ܐܟܐ ܝܠܗ ܦܠܝܐ ܓܘ ܬܠܬܐ ܐܪܒܥܐ ܡܬܘܬ̈ܐ. ܫܘܕܝ ܗܘܐ ܡܬܐ ܕܐܪܙܢܝ، ܐܝ ܡܬܐ ܒܘܫ ܪܒܬܐ ܒܫܢܬܐ ܕ90، ܗܝܕܐ ܓܘ ܕܘܝܢ ܒܘܫ ܐܝܬ ܐܢܫ̈ܐ، ܒܘܫ ܐܝܬ ܐܬܘܪ̈ܝܐ ܕܝܠܗ ܒܚܝܐ ܡܢ ܙܪܘܥܬܐ. ܝܘܡܐ ܩܕܡܝܐ ܕܡܛܐ ܠܢ ܠܐܟܐ ܝܗܘܐ ܫܒܬܐ ܥܨܪܬܐ، ܗܪ ܗܕܟ ܟܠܐ ܠܢ ܓܘ ܝܪܝܒܢ ܘܕܪܬܐ ܕܝܘܡܐ، ܝܘܡܐ ܕܚܕܒܫܒܐ، ܡܫܘܪܟ ܠܢ ܠܪܙܐ ܪܒܐ ܕܦܝܫ ܡܩܘܕܫܐ ܡܢ ܐܒܘܢܐ ܢܝܩܕܝܡܘܣ ܝܘܚܢܐ، ܕܝܠܗ ܩܫܐ ܕܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܟܐ ܓܘ ܐܪܡܢܣܬܢ، ܓܘ ܕܘܝܢܝ ܥܡܪ، ܥܡ ܕܒܪܙܘܓܐ ܕܝܗ، ܕܘܢܪܐ ܘܒܪܘܢܐ ܕܝܗ. ܒܣܡܐ ܓܢܘܟ ܐܢܛܘܐܢ، ܗܕܐ ܫܡܥܚ ܠܬܦܩܬܐ ܕܚܒܪܢܬܘܢ ܕܥܒܝܕܐ ܠܗ ܥܡ ܕܩܫܐ ܢܝܩܕܝܡܘܣ. ܝܘܚ ܐܟܐ ܓܘ ܥܘܡܪܐ ܕܡܪܝ ܬܐܘܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܐܝܬ ܠܝ ܫܘܗܪܐ ܪܒܐ ܕܝܘܢ ܥܡ ܕܐܒܘܢܐ ܢܝܩܕܝܡܘܣ ܕܝܠܗ ܐܟܐ ܟܗܢܐ ܕܡܪܥܝܬܢ ܕܝܠܗ ܒܚܝܐ ܐܟܐ. ܐܒܘܢܐ ܫܠܡܐ ܠܘܟ، ܗܘܝܬ ܪܒܐ ܒܣܝܡܐ ܕܝܘܬ ܒܩܒܠܐ ܒܝܢ ܐܕܝܘܡ ܐܟܐ. ܫܠܡܐ ܠܘܟܘܢ ܘܫܠܡܐ ܩܐ ܟܠ ܚܙܝܢ̈ܐ ܕܐܣܝܪܝܐ TV. ܒܣܝܡܐ ܪܒܐ ܩܐ ܕܐܗܐ ܦܪܣܬ، ܘܒܣܝܡܐ ܪܒܐ ܩܕ ܐܬܐ ܠܘܟܘܢ ܘܫܘܪܟ ܠܘܟܘܢ ܥܡܢ ܓܘ ܪܙܐ ܩܕܝܫܐ. ܐܝܬ ܠܝ ܐܝܩܪܐ، ܗܠܒܬ ܠܐ ܝܠܗ ܓܗܐ ܩܕܡܝܬܐ ܩܕ ܒܚܙܝܐ ܝܘܚ ܩܐ ܕܝܘܟܘܢ، ܦܪܨܘܦܘܟܘܢ ܒܝܕܥܝܐ ܝܘܚ ܘܪܒܐ ܫܡܥܚ ܒܣ ܕܝܘܟܘܢ ܘܪܒܐ ܒܚܙܝܐ ܝܘܚ ܟܠ ܚܘܦܛܐ ܕܝܘܟܘܢ ܦܪܝܫܐܝܬ ܓܘ ܚܩܠܐ ܕܝܘܕܥܐ ܕܐܣܝܪܝܐ TV. ܐܠܗܐ ܒܪܟ ܠܘܟܘܢ ܐܚܘܢܐ ܐܢܬܘܢܝ. ܗܘܝܬ ܪܒܐ ܒܣܝܡܐ ܪܒܝ ܩܫܐ. ܒܕܘܙܘܬܐ ܐܕܝܘܡ ܢܦܠ ܚܕ نسبة ܐܢܢܩܝܐ ܡܢ ܣܒܒ ܐܕܝܘܡ ܝܗܘܐ ܥܐܕܐ ܕܦܢܛܩܘܣܛܐ. ܐܒܘܢܐ، ܐܝܒܘܟ ܐܡܪܬ ܠܢ ܐܝܟܐ ܝܘܚ ܐܟܐ، ܐܝܡܢ ܦܝܫܠܗ ܒܢܝܬܐ ܥܡܪܬܐ ܐܕܝ ܥܕܬܐ ܓܘ ܡܬܐ ܕܕܒܝܢ؟ ܐܗܐ ܝܠܗ ܥܘܡܪܐ ܕܡܪܝ ܬܐܘܡܐ ܕܐܟܝ ܕܡܘܕܟܪܘܟܘܢ، ܘܦܝܫܠܗ ܒܢܝܐ ܒܫܢܬܐ ܕ1828. ܗܪ ܗܝ ܫܢܬܐ ܕܐܝܡܢ ܐܬܘܪ̈ܝܐ ܐܬܝܐ ܗܘܘ ܡܢ ܐܝܪܢ، ܣܒܒ ܚܕ ܣܗܡܐ ܕܐܬܘܪ̈ܝܐ ܩܕ ܝܢܐ ܗܕܝܐ ܒܚܝܐ ܓܘ ܐܪܡܝܢܝܐ ܝܢܐ ܐܬܝܢܐ ܡܢ ܐܝܪܢ، ܡܢ ܒܬܪ ܦܠܫܐ ܕܐܘܪ̈ܣܢܝܐ ܘܦܪ̈ܣܝܐ، ܙܘܕܐ ܡܢ 100 ܒܬ̈ܐ ܐܬܐ ܠܗܘܢ ܥܠ ܐܘܚܕܢܐ ܕܐܡܦܪܛܘܪܘܬܐ ܕܐܘܪ̈ܣܢܝܐ، ܣܒܒ ܐܪܡܝܢܝܐ ܗܝ ܥܕܢܐ ܠܝܬ ܗܘܐ ܠܗ ܚܐܪܘܬܐ، ܠܐ ܝܗܘܐ ܐܬܪܐ ܐܙܕ ܒܢܘܫܗ، ܝܗܘܐ ܓܘ ܚܕ ܣܗܡܐ ܡܢ ܐܡܦܪܛܘܪܘܬܐ ܕܪܘܣܝܐ، ܘܐܗܐ ܝܗܘܐ ܬܝܡܢܐ ܕܐܡܦܪܛܘܪܘܬܐ، ܘܡܢ ܣܒܒ ܝܗܘܐ ܡܫܝܚܝ̈ܐ ܘܐܘܪ̈ܣܢܝܐ ܐܝܬ ܗܘܐ ܠܗܘܢ ܬܡܐ ܚܕܟܡܐ missionaries، ܚܕܟܡܐ ܚܘܦܛ̈ܐ ܬܡܐ ܓܘ ܐܘܪܡܝ، ܡܘܝܐ ܠܗܘܢ ܚܕܟܡܐ ܐܬܘܪ̈ܝܐ ܠܐܟܐ ܘܐܢܝ ܫܘܬܐܣ ܠܗܘܢ ܓܘ ܕܐܢܝ ܡܬܘ̈ܬܐ. ܚܕ ܡܢ ܕܐܢܝ ܡܬܘ̈ܬܐ ܝܠܗ ܐܗܐ ܡܬܐ ܕܕܒܝܢ، ܘܐܝܬܠܢ ܓܘ ܕܐܗܐ ܦܢܝܬܐ ܚܕܐ ܡܬܐ ܐܚܪܬܐ ܡܬܐ ܕܕܝܡܝܬܪܘܦ، ܘܐܝܬܠܢ ܚܕܐ ܡܬܐ ܩܘܪܒܐ ܩܐ ܝܪܝܒܢ، ܐܝܢ ܝܠܗ ܓܘ ܐܘܚܕܢܐ ܕܩܘܛܝܟ، ܓܘ ܦܢܝܬܐ ܕܩܘܛܝܟ، ܫܡܗ ܝܠܗ ܡܬܐ ܕܐܪܙܢܝ. ܘܚܕܐ ܡܬܐ ܙܐ ܐܝܬܢ، ܡܬܐ ܕܫܗܪܝܪ، ܝܢ ܢܘܪ ܐܪܬܐܓܪܣ، ܐܝܢ ܙܐ ܝܠܗ ܚܕܟܡܐ ܒܘܫ ܪܚܩܐ ܡܢ ܝܪܝܒܢ، ܓܘ ܦܢܝܬܐ ܕܐܪܡܐܒܝܪ. ܪܒܝ ܩܫܐ، ܗܡ ܐܝܬܠܢ ܐܢܫܐ ܕܝܠܗ ܐܬܝܐ ܡܒܬܪ ܩܛܠ ܥܡܐ ܕ1915، ܠܐ؟ ܡܢ ܒܬܪ 1915 ܒܕܘܙܘܬܐ ܚܕ ܣܗܡܐ ܪܒܐ ܚܕܟܐ ܐܬܝܐ ܝܢܐ ܠܐܪܡܝܢܝܐ، ܣܗܡܐ ܙܘܕܐ ܠܓܘܪܓܝܐ ܙܝܠ ܝܢܐ، ܘܡܢ ܬܡܐ ܩܐ ܝܘܟܪܝܢ ܘܩܐ ܒܥܕܢܐ ܐܘܦ ܐܙܪܒܝܓܢ، ܗܪ ܐܢܝ ܙܝܠ ܝܢܐ ܐܙܪܒܝܓܢ ܘܠܪܘܣܝܐ. ܐܝܢܐ ܗܠܒܬ ܐܘܦ ܡܢ ܐܙܪܒܝܓܢ، ܓܘ ܫܢ̈ܐ 30، ܡܢ 37، 39 ܡܚܠܝܬܐ، 39، ܐܢܝ ܚܕ ܣܗܡܐ ܓܘܪܐ ܡܢܝܗܝ ܦܝܫܠܗ ܛܪܝܕܐ، ܦܝܫܠܗ ܥܒܝܕܐ سرقون، ܐܟܣܘܪܝܐ ܠܣܝܒܝܪܝܐ. ܐܝܢܐ ܐܬܘܪ̈ܝܐ ܕܐܪܡܝܢܝܐ ܣܗܡܐ ܙܘܕܐ ܝܢܐ ܐܬܝܐ ܡܢ ܐܘܪܡܝ، ܘܚܕ ܣܗܡܐ ܙܐ ܐܝܬܠܢ ܩܕ ܐܬܝܐ ܝܢܐ ܡܢ ܩܕܡ 1828، ܐܢܝ ܐܬܝܐ ܝܢܐ ܒ1805 ܡܢ ܬܘܪܟܝܐ. ܐܢܝ ܝܢܐ، ܐܝ ܩܪܝ ܠܗ ܓܢܝܗܝ ܡܥܡܕܝ̈ܐ. ܡܢ ܦܢܝܬܐ ܕܣܪܢ ܘܡܥܡܕܐ ܐܢܝ ܝܢܐ ܐܬܝܐ. ܚܕ ܫܡܐ ܐܚܪܢܐ ܝܡܐ ܦܠܝܚܝ، ܠܐ ܐܡܪܝ ܠܗ ܓܢܝܗܝ ܐܬܘܪ̈ܝܐ، ܝܐܡܪܝ ܠܗ ܓܢܝܗܝ ܐܬܘܪ̈ܝܐ، ܒܣ ܐܝܬ ܠܗ ܚܕ ܫܡܐ ܐܚܪܢܐ. ܝܢܐ ܐܬܘܪ̈ܝܐ، ܐܝܢܐ ܐܚܢܢ ܩܐ ܛܘܦܣܐ ܐܕܝ ܐܢܫ̈ܐ ܕܐܘܪܡܝ ܝܢܐ ܐܘܪܡܓܢܝ̈ܐ، ܠܐ، ܐܝܬܠܢ ܓܠܘܝ̈ܐ، ܬܚܘܡܢܝ̈ܐ، ܬܝܪ̈ܝܐ، ܘܐܢܝ ܙܐ، ܠܥܙܐ ܕܝܗܝ ܚܕܟܐ ܦܪܝܫܐ ܝܠܗ ܡܢ ܠܥܙܐ ܕܐܘܪܡܓܢܝ̈ܐ، ܩܪܝ ܠܥܙܐ ܕܝܗܝ ܡܥܡܕܝ̈ܐ، ܐܝܢܐ ܐܢܝ ܒܓܢܝܗܝ ܝܢܐ ܗܠܒܬ ܐܬܘܪ̈ܝܐ. ܘܐܢܝ ܐܬܝܐ ܗܘܘ ܒܫܢܬܐ ܕ1805 ܡܢ ܬܘܪܟܝܐ، ܘܒܬܪ ܕܗܝܓܗ ܐܬܝܐ ܝܢܐ ܐܬܘܪ̈ܝܐ ܕܐܘܪܡܝ 1828 ܘܫܘܬܐܣ ܝܢܐ ܓܘ ܕܐܢܝ ܡܬܘ̈ܬܐ، ܘܐܗܐ ܙܐ ܝܠܗ ܚܕ ܥܘܡܪܐ ܩܕ ܒܒܢܝܐ ܝܠܗ ܗܪ ܒܕܗܝ ܫܢܬܐ ܒܐܒܗ̈ܐ ܕܝܢ ܒܫܢܬܐ ܕ1828. ܪܒܝ ܩܫܐ، ܕܐܟܝ ܡܓܘܪܘܣ ܠܗ ܡܢܝܢܐ ܕܐܢܫܐ ܕܐܬܘܪܝܐ ܕܝܠܗ ܒܚܝܐ ܐܢܐ ܒܘܫ ܡܢ 200 ܫܢ̈ܐ، ܐܝܟ ܕܝܘܬ ܒܐܡܪܐ، ܒܘܫ ܡܢ ܫܢܬܐ ܕ1805 ܗܠ ܥܕܢܐ ܒܘܫ ܙܘܕܐ ܡܢ 200 ܫܢ̈ܐ، ܕܐܟܝ ܡܫܘܚܠܦ ܠܗ ܡܢܝܢܐ ܕܝܗ، ܟܡܐ ܝܗܘܐ ܡܢܝܢܐ ܕܐܬܘܪ̈ܝܐ ܒܚܝܐ ܓܘ ܐܬܪܐ ܕܐܪܡܝܢܝܐ ܡܩܕܡ ܒܙܒܢܐ ܕܐܘܪܘܣܢܝܐ، ܣܘܒܝܬ، ܘܟܡܐ ܝܠܗ ܡܢܝܢܐ ܕܐܢܫ̈ܐ ܕܝܢ ܒܚܝܐ، ܐܝܟ ܛܘܦܣܐ ܐܟܐ ܓܘ ܕܒܝܢ ܘܐܪܙܢܝ ܘܕܝܡܝܬܪܘܦ؟ ܗܠܒܬ ܡܢ ܒܬܪ ܐܪܡܝܢܝܐ ܫܩܠܗ ܚܐܪܘܬܐ ܒܫܢܬܐ ܕ1992 ܘܗܘܐ ܠܗ ܚܕ، 91 ܡܚܠܝܬܐ، ܘܗܘܐ ܠܗ ܚܕ ܐܬܪܐ ܐܙܕ، ܦܠܛ ܠܗ ܡܢ ܚܘܝܕܐ ܫܘܝܫܝܐ، ܡܢ ܚܘܝܕܐ ܕSoviet Union. ܣܗܡܐ ܙܘܕܐ ܐܬܘܪܝܐ ܕܡܬܘ̈ܬܐ ܦܠܛ ܠܗܘܢ، ܟܘܝܫ ܠܗܘܢ ܡܢ ܐܪܡܝܢܝܐ. ܡܢ ܩܕܡ 1990 ܐܚܢܢ ܒܗܘܝܐ ܗܘܐ ܠܢ ܓܘ ܐܪܡܝܢܝܐ ܒܠܟܐ ܙܘܕܐ ܡܢ 8، 9 ܐܠܦ̈ܐ ܐܬܘܪܝܐ ܓܘ ܐܪܡܝܢܝܐ. ܐܝܢܐ ܡܢ ܒܬܪ ܕܬܠܚ ܠܗ ܐܘ system ܕSoviet Union، ܪܒܐ ܐܢܫ̈ܐ ܠܝܬ ܗܘܐ ܠܗܘܢ ܦܘܠܚܢ̈ܐ. ܡܢ ܣܒܒ ܟܠܗ economy ܝܣܝܪܐ ܗܘܐ ܒܪܘܣܝܐ، ܟܠ ܐܢܝ factories، ܟܠ ܐܢܝ ܟܪܚܢ̈ܐ ܕܒܝܪܗܘܢ، ܘܐܢܫ̈ܐ ܠܐ ܡܨܝ ܠܗܘܢ ܐܚܢܢ ܦܠܚܝ ܗܘܘ. ܐܢܝ ܕܣܗܡܐ ܙܘܕܐ ܦܝܫ ܠܗܘܢ ܝܗܘܐ ܚܝܢ̈ܐ ܕܐܗܐ ܡܬܐ ܕܒܝܢ، ܩܡܘܕܝ؟ ܣܒܒ ܠܐܟܐ ܐܢܫ̈ܐ ܒܙܪܘܬܐ ܒܠܝܓܐ ܝܗܘܘ ܒܘܫ ܙܘܕܐ، ܘܩܙܪܘܬܐ ܠܐ ܝܗܘܐ ܠܙܡ ܩܕ ܥܒܕ ܦܠܚܐ ܓܘ ܚܕ factory. ܩܐ ܗܕܐ ܐܢܫ̈ܐ ܕܠܐܟܐ ܣܗܡܐ ܙܘܕܐ ܦܝܫ ܠܗܘܢ. ܐܚܢܢ ܗܠ 1990 ܩܘܪܒܐ ܕ1000 ܒܬ̈ܐ ܐܝܬ ܗܘܐ ܠܢ ܓܘ ܡܬܐ ܕܐܪܙܢܝ. ܐܝܢܐ ܡܢ ܣܒܒ ܬܡܐ ܗܘܐ ܠܐ ܝܠܗ ܨܦܝܝ ܩܙܪܘܬܐ، ܘܐܢܫ̈ܐ ܣܗܡܐ ܙܘܕܐ ܦܘܠܚܢܐ ܗܘܐ ܦܘܠܚܢܐ ܕܚܘܟܡܐ، ܘܟܠ ܦܘܠܚܢ̈ܐ ܕܚܘܟܡܐ ܕܒܝܪܗܘܢ، ܐܢܫ̈ܐ ܦܝܫ ܠܗܘܢ ܐܣܝ ܩܕ ܦܠܛܝ ܐܙܠܝ ܩܕ ܚܝܘܬܝܗܝ ܡܨܝ ܬܓܒܪܝ ܠܗ. ܗܕܝܐ ܒܘܫ ܒܨܘܪܐ ܝܢܐ ܗܠܒܬ ܐܬܘܪ̈ܝܐ ܕܝܢ، ܒܠܟܐ ܗܘܚ ܩܘܪܒܐ ܕ800 ܗܠ 900 ܐܬܘܪ̈ܝܐ ܓܘ ܡܬܐ ܕܐܪܙܢܝ، ܥܠܬܐ ܕܦܫܡܬܐ ܝܠܗ، ܐܝܢܐ ܐܝܬܢ ܐܢܫ̈ܐ ܪܒܐ ܩܕ ܒܬ̈ܐ ܠܐ ܝܢܐ ܙܘܒܢܐ، ܦܝܫܐ ܝܢܐ ܒܬ̈ܐ، ܘܩܝܛܐ ܩܐ ܛܘܦܣܐ ܟܐ ܐܬܝ ܟܐ ܡܢܝܚܝ، ܣܒܒ ܚܕ ܫܘܦܐ ܪܒܐ ܨܦܝܝ ܝܠܗ، ܗܘܐ ܕܝܗ ܪܒܐ ܒܣܝܡܬܐ ܝܠܗ ܡܬܐ ܕܐܪܙܢܝ، ܒܚܝܠܐ ܕܐܠܗܐ ܒܚܙܝܬܘܢ ܠܗ ܘܚܙܝܘܬܘܢ ܗܠܒܬ ܡܬܐ ܕܐܪܙܢܝ، ܘܬܡܐ ܙܐ ܒܗܘܝ ܠܘܟܘܢ ܬܦܩܝܬ̈ܐ. ܠܐܟܐ ܓܘ ܕܐܗܐ ܡܬܐ ܐܝܬܠܢ ܩܘܪܒܐ ܕ2200 ܐܬܘܪ̈ܝܐ ܚܝܢܐ، 2200 ܐܢܫ̈ܐ، ܐܝܢܐ 90 ܓܘ 100 ܡܢܝܗܝ ܝܢܐ ܐܬܘܪ̈ܝܐ. ܘܕܐܟܝ ܕܐܡܝܪܝ ܠܐܟܐ ܒܘܫ ܚܕܟܡܐ ܗܘܐ ܠܗ ܟܘܫܬܐ ܥܠ ܦܪܠܬܐ ܥܠ ܐܬܪ̈ܘܬܐ ܕܪܘܣܝܐ ܘܐܘܟܪܝܢ، ܡܢ ܣܒܒ ܐܝܬ ܗܘܐ ܐܢܫ̈ܐ ܡܨܝܐ ܗܘܐ ܒܙܪܘܥܬܐ، ܟܠ ܡܢܕܝ ܒܙܪܥܐ ܗܘܐ ܘܒܡܨܝܐ ܗܘܐ ܚܝܝ ܗܘܐ، ܩܐ ܗܕܐ ܚܕܟܡܐ ܗܘܐ ܠܗ ܠܐܟܐ. ܐܝܢܐ ܗܕܝܐ ܙܐ، ܗܕܝܐ ܠܝܬܢ ܪܒܐ ܟܘܫܬܐ. ܘܗܕܝܐ ܓܘ ܕܐܗܐ ܝܘܡܐ ܐܚܢܢ ܒܗܘܝ ܠܢ ܩܘܪܒܐ ܕ5000 ܐܬܘܪ̈ܝܐ ܓܘ ܟܠ ܐܪܡܝܢܝܐ ܓܘ ܕܐܢܝ ܡܬܘ̈ܬܐ. ܘܗܝ ܡܬܐ ܐܚܪܬܐ ܩܕ ܝܠܗ ܡܬܐ ܕܕܝܡܝܛܪܘܦ، ܬܡܐ ܙܐ ܪܒܐ ܐܬܘܪ̈ܝܐ ܐܝܬ ܗܘܐ ܠܢ ܘܝܗܘܐ ܚܕ ܫܘܦܐ، ܚܕ ܡܬܐ ܩܘܪܒܐ ܠܡܕܝܢܬܐ ܕܝܪܝܘܢ، ܓܘ 20 دقيقة ܡܨܬ ܡܛܬ ܥܠ ܐܪܫܟܝܬܐ، ܘܝܗܘܐ ܠܨܦܝܝ ܫܘܦܐ، ܘܡܢ ܬܡܐ ܗܘܝܐ ܝܢܐ ܪܒܐ ܝܠܝܦ̈ܐ، ܐܢܫ̈ܐ ܦܠܝܛܐ، ܪܒܐ ܕܟܬܘܪ̈ܐ، ܪܒܐ مهندسة ܘܦܪ̈ܝܫܐ ܦܪ̈ܝܫܐ ܫܘܦܢ̈ܐ. ܘܐܝܢ ܙܐ ܗܘܝܬ ܗܘܐ ܚܕ ܥܕܢܐ ܗܘܝܬ ܗܘܐ ܡܨܚ ܐܡܪܚ ܩܢܛܪܘܢ ܡܪܕܘܬܢܝܐ ܕܐܬܘܪ̈ܝܐ ܕܐܪܡܝܢܝܐ، ܣܒܒ ܐܝܬ ܗܘܐ ܬܡܐ ܡܕܪܫܬܐ، ܡܐܟ ܕܗܕܝܐ ܐܝܬܢ high school، ܟܠ ܐܬܘܪ̈ܝܐ ܕܠܐܟܐ ܕܒܝܢ ܟܐ ܐܙܠܝ ܗܘܘ ܩܪܝ ܗܘܘ ܡܕܪܫܬܐ ܥܠܝܬܐ ܓܘ ܕܗܝ ܡܬܐ. ܘܥܠܬܐ ܕܦܫܡܬܐ ܝܠܗ ܩܕ ܐܘܦ ܬܡܐ ܗܕܝܐ ܪܒܐ ܒܨܘܪ ܝܠܗ ܡܢܝܢܐ ܕܝܢ ܐܬܘܪ̈ܝܐ، ܣܒܒ ܠܐ ܐܝܬܘܬܐ ܕܦܘܠܚܢ̈ܐ ܐܢܫ̈ܐ ܦܠܛ ܠܗܘܢ ܡܢ ܐܬܪܐ ܪܒܐ. ܪܒܝ ܩܫܐ، ܚܕ ܡܢܕܝ ܐܝܬ ܡܩܕܘܫܐ ܒܥܕܢܐ ܕܪܙܐ، ܚܕ ܡܢܕܝ ܪܒܐ ܡܥܓܒܢܐ ܘܡܦܨܝܚܢܐ ܚܙܐ ܠܢ ܚܕ ܡܢܝܢܐ ܓܘܪܐ ܕܝܠ̈ܐ ܙܥܘܪ̈ܐ ܘܕܥܠܝܡ̈ܐ ܕܓܘܢܩ̈ܐ ܝܗܘܐ ܡܫܪܘܟܐ ܠܪܙܐ. ܗܡ ܐܝܬܠܘܟܘܢ ܡܕܪܫܬܐ ܓܘ ܕܒܝܢ، ܐܝܬ ܕܘܟܢ̈ܐ ܐܚܪ̈ܢܐ، ܒܢܝܢ̈ܐ ܐܚܪ̈ܢܐ، ܒܦܪܝܫܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܡ ܐܝܬ ܝܘܬ ܒܥܒܕܐ ܚܕ ܦܘܠܚܢܐ ܪܒܐ ܟܫܝܪܐ ܩܡ ܚܙܡܬܐ ܕܒܢܝ̈ ܥܡܢ ܕܝܠܗ ܒܚܝܐ ܐܟܐ، ܘܗܡ ܡܪܚܝܫܢܘܬܐ ܪܘܫܡܝܬܐ ܕܕܒܝܢ ܝܠܗ ܕܒܟܬܐ ܐܬܘܪܝܬܐ ܝܠܗ. ܐܝܒܘܟ ܐܡܪܬ ܠܢ ܕܐܟܝ ܐܬܝܐ ܠܡܪܝܘܙܐ ܡܬܓܒܘܪܐ ܚܝܘܬܐ ܕܡܬܐ ܕܕܒܝܢ. ܕܐܟܝ ܕܡܘܕܟܪܘܟܘܢ، ܝܠ̈ܐ ܙܥܘܪ̈ܐ ܪܒܐ ܗܘܐ ܓܘ ܥܘܡܪܐ، ܗܠܒܬ ܐܕܝܘܡ ܪܒܐ ܚܕܟܐ ܗܘܐ ܡܢܝܢܐ ܕܝܠ̈ܐ ܙܥܘܪ̈ܐ ܘܡܢܝܢܐ ܕܐܢܫ̈ܐ ܓܘܢܐܝܬ. ܩܡܘܕܝ؟ ܣܒܒ ܡܢ ܕܐܗܐ ܝܪܚܐ، ܡܢ ܝܪܚܐ ܕܐܫܬܐ، ܫܪܘܝܐ ܝܢܐ ܦܘܠܚܢ̈ܐ ܕܙܪܘܥܬܐ ܘܟܠ ܐܢܫ̈ܐ ܟܐ ܗܘܝ ܓܘ ܚܩܠܢ̈ܐ، ܪܒܐ ܒܨܘܪܐ ܐܢܫ̈ܐ ܟܐ ܗܘܝ. ܐܝܢܐ ܝܘܡܢ̈ܐ ܕܣܬܘܐ ܘܬܫܪܝܐ، ܐܢܫ̈ܐ ܒܘܫ ܪܒܐ ܟܐ ܗܘܝ ܓܘ ܥܘܡܪܐ، ܘܥܘܡܪܐ ܗܘܐ ܡܠܝܐ. ܘܐܝܬܠܢ ܣܝܥܬܐ ܕܙܡܪ̈ܐ ܘܐܚܢܢ ܒܘܫ ܙܘܕܐ ܦܠܚܐ ܝܘܚ ܥܠ ܝܠ̈ܐ ܙܥܘܪ̈ܐ. ܩܡܘܕܝ؟ ܣܒܒ ܒܘܫ ܣܢܝܐ ܝܠܗ ܝܠ̈ܐ ܙܥܘܪ̈ܐ ܡܠܦܬ ܠܗ ܚܕ ܡܢܕܝ ܠܐ ܝܢܐ ܒܝܕܥܝܐ، ܟܡܐ ܕܓܪܒܬ ܩܐ ܚܕ ܐܢܫܐ ܩܕ ܚܕ ܬܚܡܢܬܐ ܐܝܬܠܗ ܫܚܠܦܬ ܠܗ ܗܝ ܬܚܡܢܬܗ. ܣܒܒ ܕܐܟܝ ܕܒܝܕܥܝܐ ܝܬܘܢ ܓܘ ܥܕܢܐ ܕSoviet Union ܝܗܘܐ system ܕܠܐܟܐ ܝܗܘܐ atheistic، ܓܘ ܡܕܪ̈ܫܝܬܐ ܟܐ ܩܪܝ ܗܘܐ atheism ܘܥܘܡܪ̈ܢܐ ܕܒܝܪܐ ܗܘܐ، ܗܪ ܐܗܐ ܥܘܡܪܐ ܕܒܚܙܝܐ ܝܬܘܢ ܝܗܘܐ ܚܕ ܫܘܦܐ ܕܚܡܝܬܐ ܕܚܛܐ ܘܣܗܪܐ ܘܕܪܡܢܢܐ ܟܐ ܚܡܝ ܗܘܐ ܠܐܟܐ، ܕܪܡܢܢܐ ܩܐ ܕܪܡܢܬܐ ܕܐܝܠܢܐ ܘܦܪܢܐ. ܘܝܥܢܝ ܐܢܫ̈ܐ ܠܐ ܡܨܝ ܗܘܐ ܨܠܝ ܗܘܐ ܨܠܘܬܐ، ܠܐ ܡܨܝ ܗܘܐ ܩܪܝ ܗܘܐ ܟܬܒܐ ܩܕܝܫܐ، ܣܒܒ ܠܝܬ ܗܘܐ ܠܢ ܩܫܐ ܙܘܕܐ ܡܢ 100 ܫܢ̈ܐ ܐܚܢܢ ܠܐ ܝܠܗ ܗܘܝܐ ܩܫܐ ܓܘ ܐܪܡܝܢܝܐ. ܘܡܢܬܐ ܡܢ ܐܠܗܐ ܐܝܢܐ ܗܕܝܐ ܫܟܝܪܐ ܐܠܗܐ ܡܢ ܒܬܪ ܫܢܬܐ 2003 ܩܕ ܩܡ ܗܘܝ ܠܢ ܩܫܐ ܐܬܝܐ ܗܘܐ ܡܢ ܥܝܪܩ، ܩܫܐ ܐܝܣܚܩ ܬܡܪܙ، ܩܕ ܗܕܝܐ ܝܠܗ ܚܣܝܘܬܗ ܡܪܝ ܐܠܝܐ ܬܡܪܙ، ܝܠܗ ܐܦܣܩܘܦܐ ܕܒܓܕܕ ܘܐܘܟܪܝܢ ܘܓܘܪܓܝܐ. ܐܘܢ ܦܠܚ ܠܗ ܚܕ ܦܘܠܚܢܐ ܪܒܐ ܩܫܝܐ ܠܐܟܐ ܓܘ ܐܪܡܝܢܝܐ، ܘܢܝܚܐ ܢܝܚܐ ܐܘܦ ܐܚܢܢ ܬܡܘܡܐ ܝܘܚ ܗܘ ܦܘܠܚܢܐ ܩܕ ܫܘܪܝܐ ܠܗ ܩܫܐ ܐܝܣܚܩ ܒܥܕܢܗ، ܗܕܝܐ ܐܦܣܩܘܦܐ ܡܪܝ ܐܠܝܐ. ܘܒܚܝܠܐ ܕܐܠܗܐ ܒܘܫ ܒܬ ܙܝܕܝ ܐܢܫ̈ܐ ܕܝܢ، ܒܘܫ ܒܬ ܗܘܝ ܩܘܪܒܐ ܩܐ ܥܕܬܐ. ܘܗܠܒܬ ܐܢܝ ܫܢ̈ܐ ܐܚܪ̈ܝܐ ܚܕ ܦܘܠܚܢܐ ܪܒܐ ܓܘܪܐ ܙܐ ܗܘܐ ܠܗ ܡܢ ܓܒܐ ܕܥܕܬܐ ܩܐ ܠܐܟܐ ܡܢ ܓܒܐ ܕܫܘܬܐܣܐ ܕܐܣܝܪܘ. ܫܘܬܐܣܐ ܕܐܣܝܪܘ، ܫܘܬܐܣܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܚܕ ܦܘܠܚܢܐ ܪܒܐ ܪܒܐ ܓܘܪܐ ܥܒܕܐ ܝܠܗ، ܥܒܝܕܐ ܝܠܗ، ܘܗܕܝܐ ܙܐ ܥܒܕܐ ܝܠܗ ܠܐܟܐ ܓܘ ܐܪܡܝܢܝܐ. ܐܙܠܚ ܒܚܝܠܐ ܕܐܠܗܐ ܒܚܙܝܬܘܢ ܠܗ ܡܕܪܫܬܐ ܕܐܣܝܪܘ، ܡܕܪܫܬܐ ܕܡܪܓܢܝܬܐ، ܝܠܗ ܓܢܬܐ ܕܫܒܪܐ، ܡܢ 3 ܗܠ 6 ܫܢ̈ܐ ܝܠ̈ܐ ܙܥܘܪ̈ܐ ܒܐܬܝܐ ܝܢܐ ܬܡܐ. ܝܗܘܐ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܕܐܗܐ ܡܬܐ، ܣܒܒ ܠܝܬ ܗܘܐ ܠܢ، ܐܝܬ ܗܘܐ ܒܢܝܢܐ، ܐܝܢܐ ܒܢܝܢܐ ܪܒܐ ܚܪܝܒܐ، ܒܥܝܐ ܗܘܐ ܠܗ ܙܘܙ̈ܐ ܘܫܘܠܛܢܐ ܠܐ ܝܗܘܐ ܒܝܗܒܐ ܙܘܙ̈ܐ ܩܐ ܬܓܒܪܬܐ ܕܐܗܐ ܒܢܝܢܐ. ܐܝܢܐ ܗܘ ܒܣܝܡܐ ܫܘܬܐܣܐ ܕܐܣܝܪܘ ܩܡ ܗܝܪܢ ܩܕ ܐܚܢܢ ܡܨܝ ܠܢ ܫܦܪܢܚ ܠܗ، ܡܠܚ ܠܗ ܒܟܠ ܚܕ ܡܢܕܝ ܐܘܐ ܒܢܝܢܐ، ܘܝܠ̈ܐ ܙܥܘܪ̈ܐ ܕܝܢ ܡܢ ܩܕܡܬܐ ܣܥܬ 9 ܗܠ ܣܥܬ 5 ܟܐ ܗܘܝ ܓܘ ܕܐܘܐ ܒܢܝܢܐ، ܟܐ ܩܪܝ، ܟܐ ܛܠܝ، ܟܐ ܐܟܠܝ، ܟܐ ܕܡܟܝ، ܟܐ ܬܓܒܪܝ ܠܗܘܢ. ܩܡܘܕܝ ܪܒܐ ܐܢܢܩܝܐ ܝܗܘܐ ܐܘܐ ܒܢܝܢܐ؟ ܣܒܒ ܕܐܟܝ ܕܐܡܝܪܝ ܐܢܫ̈ܐ ܕܠܐܟܐ ܣܗܡܐ ܙܘܕܐ ܒܙܪܘܥܬܐ ܝܢܐ ܒܠܝܓܐ، ܘܐܒܗ̈ܐ ܦܝܫܐ ܗܘܘ ܡܓܒܘܪ ܝܠ̈ܐ ܙܥܘܪ̈ܐ ܕܝܗܝ ܠܒܠܝ ܗܘܘ ܠܗܘܢ ܥܠ ܚܩܠܢ̈ܐ. ܗܝܓܗ ܩܡ ܥܝܢܘܟܘܢ ܡܝܡܘܢ ܝܠ̈ܐ ܙܥܘܪ̈ܐ 3 ܗܠ 6 ܫܢ̈ܐ ܡܘܕܝ ܒܬ ܥܒܕ ܓܘ ܚܩܠܢ̈ܐ، ܓܘ ܕܗܘ ܥܦܪܐ، ܓܘ ܕܗܘ ܛܝܢܐ، ܓܘ ܚܡܐ، ܓܘ ܩܪܬܐ، ܓܘ ܡܛܪܐ، ܟܣ ܚܘܒܒܐ، ܪܒܐ ܥܓܙܢܬܐ ܝܗܘܐ، ܪܒܐ ܙܚܡܬ ܝܗܘܐ. ܐܝܢܐ ܗܕܝܐ ܐܚܢܢ ܟܠ ܝܠ̈ܐ ܙܥܘܪ̈ܐ ܐܙܠܝ ܠ ܓܢܬܐ ܕܫܒܪܐ، ܦܪܝܫܐܝܬ ܒܥܕܢܐ ܕܩܝܛܐ ܩܕ ܐܒܗ̈ܐ ܡܨܝ ܦܘܠܚܢ̈ܐ ܥܒܕܝ ܠܗ، ܘܗܕܐ ܙܐ ܬܡܐ ܗܡܙܘܡܐ ܝܢܐ، ܗܠܒܬ ܬܡܐ ܠܝܬܢ ܩܪܝܬܐ ܟܬܒܬܐ، ܣܒܒ ܓܘ ܕܐܢܝ ܫܢ̈ܐ ܠܝܬ ܩܪܝܬܐ ܟܬܒܬܐ، ܐܝܢܐ ܗܡܙܡܬܐ، ܛܘܠܬܐ، ܬܢܝܬܐ ܕܚܩܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܝܢܐ ܒܠܫܢܐ ܕܐܪܡܢܝܐ ܘܒܠܫܢܐ ܕܐܬܘܪܝܐ ܕܝܢ، ܩܕ ܝܠ̈ܐ ܙܥܘܪ̈ܐ ܗܡ ܡܢ ܒܝܬܐ ܗܡ ܡܢ ܓܢܬܐ ܕܫܒܪܐ ܒܝܠܦܐ ܝܢܐ ܠܫܢܐ. ܘܗܕܐ ܙܐ ܚܕ ܦܘܠܚܢܐ ܪܒܐ ܓܘܪܐ ܙܐ ܥܒܝܕ ܠܗ ܐܣܝܪܘ ܠܐܟܐ ܓܘ ܐܪܡܝܢܝܐ، ܩܕ ܝܠܗ ܥܘܡܪܐ ܕܡܪܬܝ ܡܪܝܡ، ܒܚܝܠܐ ܕܐܠܗܐ ܒܚܙܝܬܘܢ ܠܗ ܓܘ ܡܬܐ ܕܐܪܙܢܝ، ܐܘܦ ܐܘܐ ܥܘܡܪܐ ܪܒܐ ܚܪܝܒܐ ܝܗܘܐ، ܒܬܠܚܐ ܝܗܘܐ، ܚܕ ܣܗܡܐ ܙܘܕܐ ܕ ܗܝܪܬܐ ܩܕ ܗܘܐ ܠܗ ܝܗܘܐ ܡܢ ܐܣܝܪܘ، ܗܠܒܬ ܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܙܐ ܩܕ ܝܗܘܐ ܡܢ ܒܪܝܐ ܕܗܝ ܡܬܐ ܘܐܘܦ ܐܢܝ ܗܘܝܪܘܢ، ܘܡܢ budget ܕܡܬܐ ܙܐ ܚܕܟܡܐ ܗܝܪܬܐ ܗܘܝܐ ܗܘܐ ܠܗ، ܘܚܕܟܡܐ ܐܚܘܢܘ̈ܬܐ ܕܝܢ ܩܕ ܒܪܝܐ ܝܢܐ ܓܘ ܡܬܐ ܕܐܪܙܢ ܝܢܐ ܒܚܝܐ ܝܢܐ ܠܒܕܪ، ܦܪܝܫܐܝܬ ܐܚܘܢܢ ܐܕܓܪ ܒܢܝܡܝܢܘܦ، ܚܕܐ ܗܝܪܬܐ ܪܒܐ ܓܘܪܬܐ ܥܒܕ ܗܘܐ ܠܗ ܐܘܢ ܙܐ، ܘܐܝܬ ܐܚܪܢܐ ܐܢܫ̈ܐ ܩܕ ܗܘܝܪܐ ܝܢܐ ܡܟ ܐܚܘܢܢ ܪܘܕܝܟ ܐܠܟܣܢܕܪܘܦ، ܐܢ ܠܐ ܝܘܢ ܒܚܠܛܐ ܦܡܝܠܝܐ ܕܝܗ، ܚܕ ܙܝܓܐ ܪܒܐ ܫܦܝܪܐ ܝܗܘܐ، ܐܚܘܢܐ ܦܒܠ ܨܝܕܘܦ ܩܕ ܡܢܕܪܫ، ܘܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ، ܚܬܢ ܓܣܡܝܢܐ ܒܢܝܡܝܢܘܦ، ܘܪܒܐ ܐܢܫ̈ܐ ܩܕ ܗܘܝܪܐ ܝܢܐ ܒܦܘܠܚܢܐ، ܒܡܢܝ ܕܡܘܕܝ ܡܨܝܐ ܝܠܗ. ܘܚܕ project ܐܚܪܢܐ ܙܐ ܗܕܝܐ ܕܝܘܚ ܒܒܢܝܐ ܠܐܟܐ ܓܘ ܡܬܐ ܕܕܒܝܢ، ܩܕ ܝܠܗ ܚܕ community center، ܩܕ ܒܗܘܝܢ ܓܘ ܡܬܐ ܕܕܒܝܢ ܚܕ ܐܘܢܐ ܓܘܪܬܐ، ܩܕ ܬܦܩܝܬ̈ܐ، ܩܐ ܡܫܬܘܝܬ̈ܐ ܡܨܝ ܥܒܕܝ ܠܗ، ܩܐ ܚܘܪܙܐ ܦܪܝܫܐ ܦܪܝܫܐ، ܚܘܪܙܐ ܐܘܡܬܢܝܐ ܘܥܕܬܢܝܐ ܡܨܚ ܬܡܐ ܥܒܕܚ ܠܗ. ܘܒܚܝܠܐ ܕܐܠܗܐ ܡܢܕܪܫ ܐܝܬ ܚܕܟܡܐ projects ܐܚܪ̈ܢܐ ܩܕ ܒܬ ܦܝܫܝ ܬܘܡܡܐ ܒܚܝܠܐ ܒܗܝܪܬܐ ܕܐܣܝܪܘ. ܪܒܝ ܩܫܐ، ܬܪܝ ܒܘܩܪ̈ܐ ܐܚܪ̈ܝܐ، ܚܕ ܡܢܝܗܝ ܝܠܗ ܪܫ ܦܠܫܐ ܕܒܪܐ ܠܗ ܡܩܕܡ ܬܪܝ ܫܢ̈ܐ ܒܝܠ ܐܪܡܝܢܝܐ ܘܐܙܪܒܝܓܢ، ܪܫ ܩܛܪܐ ܕܐܪܨܚ. ܐܝܒܘܟ ܐܡܪܬ ܠܢ ܡܐ ܙܪܪ ܡܡܛܐ ܠܗ ܐܕܝ ܦܠܫܐ ܬܐ ܒܢܝ̈ ܥܡܢ ܕܝܠܗ ܒܚܝܐ ܐܟܐ؟ ܗܠܒܬ ܕܐܟܝ ܕܐܡܝܪܢ ܐܚܢܢ ܒܪܝܐ ܝܘܚ ܠܐܟܐ ܘܐܒܗ̈ܢ ܒܪܝܐ ܝܢܐ ܠܐܟܐ ܘܚܫܒܚ ܠܗ ܐܗܐ ܐܬܪܐ ܐܬܪܐ ܕܓܢܢ، ܐܦܢ ܕܐܚܢܢ ܓܘ ܠܒܢ ܗܡܫܐ ܐܡܪܚ ܐܬܪܐ ܕܐܒܗ̈ܬܢ ܝܠܗ ܒܝܬ ܢܗܪܝܢ، ܐܝܢܐ ܒܪܝܐ ܝܘܚ ܠܐܟܐ، ܩܪܝܐ ܝܘܚ ܐܘܐ ܠܫܢܐ، ܗܡܙܡܚ ܒܕܐܗܐ ܠܫܢܐ ܙܐ، ܒܚܝܐ ܝܘܚ ܓܘ ܕܐܗܐ ܡܠܬ ܐܪܡܢܝܬܐ ܘܗܝܟ ܥܕܢܐ ܠܐ ܝܘܚ ܚܙܝܐ ܙܪܪ ܡܢ ܕܝܗܝ، ܡܢ ܐܪܡܢܝ̈ܐ. ܘܐܝܓܗ ܕܫܘܪܐ ܠܗ ܦܠܫܐ، ܐܬܘܪ̈ܝܐ، ܐܝܬ ܗܘܐ ܠܢ ܪܒܐ ܐܬܘܪ̈ܝܐ ܩܕ ܝܗܘܐ ܓܘ ܦܠܫܐ، ܝܗܘܐ ܓܘ ܣܪܒܙܘܬܐ ܗܪ ܒܕܗܝ ܥܕܢܐ، ܣܒܒ ܠܐܟܐ ܡܓܒܘܪ ܝܘܬ ܐܙܠܬ ܠܣܪܒܙܘܬܐ، ܐܘܦ ܐܢܐ ܒܥܕܢܐ ܕܫܡܫܢ ܗܘܐ ܬܪܝ ܫܢ̈ܐ ܗܘܝ ܒܣܪܒܙܘܬܐ ܓܘ ܦܢܝܬܐ ܕܩܪܒܐܓ. ܘܩܡ ܗܘܝ ܠܢ، ܪܒܐ ܡܫܡܢܬܐ ܝܠܗ، ܩܡ ܗܘܝ ܠܢ ܬܫܥܐ ܣܗܕ̈ܐ. ܬܫܥܐ ܣܗܕ̈ܐ، ܚܡܫܐ ܡܢܝܗܝ ܝܗܘܐ ܡܢ ܡܬܐ ܕܐܪܙܢܝ ܐܬܘܪ̈ܝܐ، ܬܪܝ ܡܢܝܗܝ ܝܗܘܐ ܡܢ ܕܐܗܐ ܡܬܐ ܕܕܒܝܢ، ܘܚܕ ܡܢܝܗܝ ܝܗܘܐ ܡܢ ܡܬܐ ܕܕܝܡܝܬܪܘܦ، ܘܚܕ ܡܢܝܗܝ ܝܗܘܐ ܡܢ ܡܬܐ ܕܫܗܪܝܪ، ܢܘܪ ܐܪܬܓܪܣ. ܐܘܐ ܗܘ ܙܪܪ ܒܘܫ ܚܪܒܐ ܗܘܐ ܠܗ ܩܐ ܕܝܢ. ܘܟܠܗ ܐܢܝ ܝܗܘܐ ܓܝܠܐ، ܐܝܬ ܗܘܐ ܡܢܝܗܝ، ܝܥܢܝ ܣܗܡܐ ܙܘܕܐ ܡܢܝܗܝ ܠܐ ܝܗܘܐ ܓܒܝܪܐ، ܐܚܟܝ ܬܪܝ ܡܢܝܗܝ ܝܗܘܐ ܓܒܝܪܐ ܡܢ ܕܐܢܝ ܬܫܥܐ، ܐܢܝ ܐܚܪ̈ܢܐ ܥܠܝܡ̈ܐ ܗܘܐ، ܝܠ̈ܐ ܙܥܘܪ̈ܐ ܗܘܐ، ܘܬܪܝ ܡܢܝܗܝ ܙܐ ܝܗܘܐ ܝܚܝܕܝ̈ܐ ܕܒܝܬܐ، ܠܝܬ ܗܘܐ ܠܗܘܢ ܠܐ ܐܚܘܢܐ ܠܐ ܚܬܐ ܘܠܐ ܒܒܐ ܙܐ، ܐܚܟܝ ܝܡܐ ܐܝܬ ܠܗܘܢ. ܐܗܐ ܒܘܫ ܡܡܪܥܢܬܐ ܗܘܐ ܠܗ. ܗܠܒܬ ܐܘܦ ܐܢܝ ܐܚܪ̈ܢܐ ܪܒܐ ܡܡܪܥܢܐ ܗܘܐ، ܐܝܢܐ ܚܕ ܐܗܘܠ ܪܒܐ ܥܣܩܐ ܥܒܪ ܗܘܐ ܠܢ ܐܚܢܢ ܚܝܢ̈ܐ ܕܐܗܐ ܐܬܪܐ، ܡܢ ܐܪܡܢܝ̈ܐ ܐܘܦ ܐܚܢܢ ܪܒܐ ܥܣܩܘܬܐ ܚܙܐ ܠܢ. ܐܝܢܐ ܗܘܝ ܒܣܝܡ̈ܐ ܪܒܐ ܫܘܬܐܣ̈ܐ ܩܕ ܗܘܝܪܘܢ ܩܐ ܕܐܢܝ ܒܬ̈ܐ ܕܣܗܕ̈ܐ، ܗܪ ܐܘܦ ܡܢ ܦܪܢܣܝܐ، ܚܘܝܕܐ ܕܐܬܘܪ̈ܝܐ ܘܟܠܕܝ̈ܐ ܚܕܐ ܗܝܪܬܐ ܡܘܡܛܐ ܠܗ ܒܐܘܪܚܐ ܕܝܢ، ܐܚܢܢ ܡܘܡܛܐ ܠܢ ܩܐ ܕܐܢܝ، ܡܢ ܥܕܬܐ ܕܡܕܢܚܐ، ܡܢ ܡܪܥܝܬܐ ܕܠܘܣ ܐܢܓܠܣ، ܘܡܢ ܦܪ̈ܝܫܐ ܦܪ̈ܝܫܐ ܫܘܬܐܣ̈ܐ ܐܬܝܐ ܠܗܘܢ، ܡܢ ܦܪ̈ܝܫܐ ܦܪ̈ܨܘܦܐ ܐܬܝܐ ܠܗܘܢ ܗܝܪ̈ܝܬܐ، ܐܝܢܐ ܡܢܕܪܫ ܗܝ ܗܝܪܬܐ ܠܐ ܒܣܡܢܝ ܗܝ ܕܪܒܐ، ܗܝ ܗܝܪܬܐ ܝܗܘܐ ܐܚܟܝ ܚܕܟܡܐ ܣܢܕܬܐ ܩܐ ܕܐܢܝ ܒܝܬܘܝܬ̈ܐ. ܐܝܢܐ ܐܚܢܢ ܠܐ ܡܨܚ ܗܘܐ ܐܚܢܢ ܡܕܥܪܚ ܗܘܐ ܐܘ ܡܢܕܝ ܕܐܢܝ ܬܘܠܩܘܢܐ، ܐܚܟܝ ܒܨܠܘܬܢ، ܒܝܗܒܠܬܐ ܕܠܒܐ، ܘܨܠܘܝܐ ܝܘܚ ܩܕ ܒܚܝܠܐ ܕܐܠܗܐ ܐܚܪܢܐ ܠܐ ܗܘܐ ܗܕܟܐ، ܠܐ ܚܙܚ ܗܕܟܐ ܙܪܪ ܓܘ ܕܐܗܐ ܐܬܪܐ. ܘܐܢܫ̈ܐ ܙܐ ܪܒܐ ܚܘܝܕܐ ܗܘܐ، ܐܢܫ̈ܐ ܙܐ ܪܒܐ، ܐܚܢܢ ܟܠ ܬܪܝ ܬܠܬܐ ܝܘܡܢ̈ܐ ܚܕ ܪܕܝܬܐ ܒܡܠܝܐ ܝܘܚ ܗܘܐ ܡܢܕܝܢ̈ܐ، ܗܪ ܡܢ ܐܢܫ̈ܐ ܕܡܬܐ ܓܡܘܥܐ ܗܘܐ، ܒܡܠܝܐ ܝܘܚ ܗܘܐ، ܫܕܘܪܐ ܝܘܚ ܗܘܐ ܠܫܘܦܐ ܕܦܠܫܐ، ܘܚܕܟܡܐ ܡܢ ܝܠ̈ܐ ܕܝܢ ܙܐ ܚܙܝܐ ܝܢܐ ܡܢ ܕܗܘ ܡܢܕܝ ܩܕ ܐܚܢܢ ܐܢ ܕܗܘܝܢܐ ܓܘ ܦܠܫܐ، ܝܥܢܝ ܐܘܦ ܐܢܝ ܫܩܝܠܐ ܡܢ ܕܗܘ ܡܢܕܝ. ܪܒܐ ܡܦܫܡܢܐ ܡܢܕܝ ܝܗܘܐ، ܐܝܢܐ ܐܚܢܢ ܠܝܬ ܟܘ ܡܢܕܝ ܓܘ ܐܝܕܐ ܕܝܢ، ܐܠܗܐ ܡܢܚ ܠܗܘܢ ܐܢ ܣܗܕ̈ܢ، ܫܘܒܚܐ ܘܪܘܡܪܡܐ ܩܐ ܫܡܢ̈ܐ ܕܝܗܝ، ܘܒܚܝܠܐ ܕܐܠܗܐ ܗܘܐ ܫܠܡܐ ܓܘ ܕܐܗܐ ܐܬܪܐ. ܣܒܒ ܡܓܕ ܝܠܗ ܚܕ ܐܬܪܐ ܪܗܬ ܩܐ ܕܝܢ، ܐܚܢܢ ܗܝܟ ܥܕܢܐ ܠܐ ܝܘܚ ܚܙܝܐ ܙܪܪ ܡܢ ܐܪܡܢܝܐ، ܠܐ ܡܢ ܫܘܠܛܢܐ، ܒܡܨܚ ܠܫܢܢ ܚܡܚ ܠܗ ܕܐܟܝ ܕܡܘܕܟܪܘܟܘܢ ܐܝܬܠܢ ܪܫܢܘܬܐ ܕܡܬܐ ܝܢܐ ܐܬܘܪ̈ܝܐ، ܓܘ ܡܬܐ ܕܕܒܝܢ ܘܓܘ ܡܬܐ ܕܐܪܙܢܝ ܝܢܐ ܐܬܘܪ̈ܝܐ. ܝܠܗ ܡܝܩܪܬܐ ܠܘܕܡܝܠܐ ܦܝܛܪܘܒܐ ܩܕ ܝܠܗ ܦܠܚܢܐ ܪܒܐ ܟܫܝܪܐܝܬ ܩܐ ܟܠ ܚܕ ܡܢܕܝ، ܩܐ ܟܠ ܚܕ ܚܘܪܙܐ ܝܠܗ ܕܦܢܢ، ܩܐ ܟܠ ܚܕ ܡܢܕܝ ܗܙܪ ܝܠܗ ܗܝܪܢܐ. ܘܡܝܩܪܐ ܐܠܟܣܢܕܪ ܡܝܪܙܘܝܦ ܩܕ ܝܠܗ ܓܘ ܡܬܐ ܕܐܪܙܢܝ، ܐܘܦ ܐܘܢ ܝܠܗ ܚܕ ܐܢܫܐ ܪܒܐ ܟܫܝܪܐ، ܚܕ ܐܢܫܐ ܪܒܐ ܡܝܘܩܪܐ، ܟܐ ܦܠܚ ܠܗ، ܘܗܠܒܬ ܗܘܐ ܠܗ ܗܝܪܬܐ ܡܢ ܓܒܐ ܕܐܢܝ ܙܐ ܩܐ ܚܕܟܡܐ ܡܢܕܝܢ̈ܐ ܕܓܘ ܒܢܝܬܐ ܕܥܘܡܪܐ ܕܡܪܬܝ ܡܪܝܡ ܩܕ ܡܪܘܐ ܠܝ. ܪܒܝ ܩܫܐ، ܐܝܬܠܢ ܗܡ ܩܝܘܡܐ ܚܕ، ܐܝܬ ܗܘܐ ܠܢ ܩܝܘܡܐ ܓܘ ܡܘܬܒܐ ܡܢ ܙܒܢܐ ܝܪܝܟܐ، ܗܕܝܐ ܝܠܗ ܡܝܩܪܬܐ ܙܢܦܝܪܐ. ܐܝܒܘܟ ܐܡܪܬ ܠܢ، ܐܬܘܪ̈ܝܐ ܕܝܠܗ ܒܚܝܐ ܐܟܐ ܕܐܟܝ ܚܙܐ ܠܗ، ܝܠܗ ܒܘܩܪܐ ܐܚܪܝܐ، ܚܝܘܬܐ ܕܝܗ ܓܘ ܐܪܡܝܢܝܐ، ܕܥܬܝܕ ܕܝܗ ܕܐܟܝ ܚܙܐ ܠܗ؟ ܗܐ، ܐܚܢܢ ܐܝܬܠܢ ܩܝܘܡܐ ܘܐܗܐ ܩܝܘܡܘܬܐ ܫܘܪܝܬܐ ܝܠܗ ܡܢ ܫܢܬܐ 2017. ܬܪܝ ܓܗ̈ܐ ܝܠܗ ܡܝܩܪܐ ܐܪܣܢ ܡܝܟܐܝܠܘܦ ܡܢ ܡܬܐ ܕܐܪܙܢܝ، ܘܗܕܝܐ ܝܠܗ ܡܝܩܪܬܐ ܙܢܦܝܪܐ ܡܝܪܙܘܝܒܐ ܡܢ ܡܬܐ ܕܕܒܝܢ. ܘܐܢܫ̈ܐ ܒܕܘܙܘܬܐ ܪܒܐ ܚܕܝܐ ܝܢܐ ܩܕ ܐܝܬܠܢ ܗܕܟܐ ܥܠܬܐ، ܐܝܬܠܢ ܗܕܟܐ ܦܪܣܬ ܩܕ ܩܠܐ ܕܝܢ ܡܨܐ ܦܐܫ ܫܡܝܥܐ ܓܘ ܡܘܬܒܐ ܥܡܡܝܐ. ܘܗܘܝ ܒܣܝܡܐ، ܗܘܝܐ ܒܣܝܡܬܐ ܡܝܩܪܬܐ ܙܢܦܝܪܐ ܡܝܪܙܘܝܒܐ، ܗܡܫܐ ܓܪܘܒ ܠܗ ܟܠ ܒܘܩܪ̈ܐ ܩܕ ܐܚܢܢ ܡܩܝܘܡܐ ܝܘܚ ܡܪܡܠܐ ܓܘ ܡܘܬܒܐ ܥܡܡܝܐ ܘܡܛܝܢܝ ܥܠ ܚܕ ܦܠܛܐ ܩܕ ܗܘܐ ܡܩܒܘܠ ܩܐ ܕܝܢ. ܗܠܒܬ ܗܘܝܐ ܝܢܐ ܪܒܐ ܟܬܘܢܝܬ̈ܐ ܓܘ ܐܘܪܚܐ ܕܝܗ ܙܐ، ܩܡܘܕܝ؟ ܣܒܒ ܐܝܢ ܝܠܗ ܡܢ opposition. ܣܝܣܬܡܐ ܕܠܐܟܐ، ܗܐ، ܣܝܣܬܡܐ ܕܠܐܟܐ ܝܠܗ ܚܕ ܗܕܟܐ ܩܕ ܐܚܢܢ ܠܐ ܝܘܚ ܒܦܪܫܐ ܡܢܝ ܒܬ ܗܘܐ ܩܝܘܡܐ. ܝܥܢܝ ܓܪܓ ܗܘܝ ܠܢ ܚܕܟܡܐ ܦܪ̈ܨܘܦܐ ܓܘ ܦܪ̈ܝܫܐ ܦܪ̈ܝܫܐ ܓܒ̈ܐ، ܗܝ ܓܒܐ ܕܩܕ ܒpercent ܕܝܗ، ܒܟܡܝܘܬܐ ܕܝܗ، ܒܬ ܗܘܝ ܝܥܢܝ ܒܘܫ ܪܒܐ ܝܢ ܒܘܫ ܚܕܟܐ، ܐܢܝ ܒܬ ܫܩܠܝ ܠܗ ܚܕ ܡܢ ܡܠܬ̈ܐ ܙܥܘܪ̈ܐ. ܘܩܡ ܗܘܝ ܠܢ ܐܝܐ ܫܢܬܐ، ܝܥܢܝ ܫܢܬܐ ܕܥܒܪ ܕܘܠܗ ܚܕ ܫܢܬܐ ܒܬ ܬܡܐ ܩܕ ܝܠܗ ܡܝܩܪܬܐ ܙܢܦܝܪܐ ܡܝܪܙܘܝܒܐ، ܝܠܗ ܡܓܕ ܐܝ ܒܓܢܗ ܝܠܗ ܪܒܐ ܓܗܝܠ، ܐܝܢܐ ܝܠܗ ܪܒܐ ܚܘܒܢܬܐ، ܪܒܐ ܐܘܡܬܢܝܬܐ ܘܦܠܚܐ ܝܠܗ ܩܕ ܡܨܐ ܚܕ ܦܝܕܐ ܝܥܢܝ ܘܦܐܝܢ ܩܐ ܡܠܬܢ، ܐܠܗܐ ܒܪܟ ܠܗ. ܘܗܕܟܐ ܙܐ ܡܝܩܪܐ ܐܪܣܢ ܡܝܟܐܝܠܘܦ ܗܕܝܐ ܝܠܗ ܡܥܕܪܢܐ ܕܪܫܐ، ܗܐ، ܪܫܐ ܕܐܬܪܐ، ܘܒܚܝܠܐ ܕܐܠܗܐ ܩܕ ܐܘܦ ܐܘܢ ܡܝܬܝܢܝ ܝܘܬܪܢܐ ܚܕ، ܐܢ ܚܕ ܣܢܝܩܘܬܐ ܗܘܝܐ ܝܥܢܝ ܩܕ ܐܘܦ ܐܘܢ ܡܨܝܢܝ ܗܝܪܢܝ ܩܐ ܕܝܢ. ܐܢܫ̈ܐ ܕܝܢ ܕܐܟܝ ܚܙܝ ܠܗ ܚܝܘܬܐ ܐܟܐ ܓܘ ܐܪܡܝܢܝܐ؟ ܐܢܫ̈ܐ ܕܝܢ ܪܗܬ ܝܢܐ ܒܚܝܘܬܐ ܠܐܟܐ، ܠܐ ܝܢܐ ܦܝܫܐ ܡܘܣܩܕܐ ܒܝܕ ܐܪ̈ܡܢܝܐ، ܣܒܒ ܐܢ ܗܘܝ ܗܘܐ ܡܘܣܩܕܢ، ܠܐ ܦܝܫܝ ܗܘܐ ܠܐܟܐ، ܝܥܢܝ ܒܬ ܦܠܛܝ ܗܘܐ، ܒܬ ܐܙܠܝ ܗܘܐ. ܐܢ ܥܒܕܚ ܠܗ ܦܘܚܡܐ ܡܢ ܪܒܐ ܐܬܪ̈ܘܬܐ، ܐܩܢܘܡܝܐܝܬ ܐܪܡܝܢܝܐ ܠܐ ܝܠܗ ܨܦܝܝ ܐܚܘܠ ܕܝܗ، ܪܒܐ ܙܒܘܢ ܝܠܗ ܐܩܢܘܡܝܐܝܬ، ܐܝܢܐ ܐܝܟ ܚܐܪܘܬܐ، ܐܙܕܘܬܐ، ܝܠܗ ܚܕ ܡܢ ܕܐܢܝ ܐܬܪ̈ܘܬܐ ܩܕ ܡܨܢ ܐܡܪܢ ܐܬܘܪ̈ܝܐ ܩܕ ܪܒܐ ܗܩܘܝܬ̈ܐ ܐܝܬܠܗܘܢ ܠܐܟܐ ܓܘ ܕܐܗܐ ܐܬܪܐ، ܘܗܘܐ ܒܣܝܡܐ ܫܘܠܛܢܐ ܘܗܘܐ ܒܣܝܡܐ ܐܢܫ̈ܐ ܙܐ. ܗܠܒܬ ܐܗܐ ܠܐ ܝܠܗ ܐܬܝܬܐ ܓܘ ܚܕ ܝܘܡܐ ܓܘ ܬܪܝ، ܐܝܐ ܡܢ ܐܠܦ̈ܐ ܕܫܢ̈ܐ، ܐܠܦ̈ܐ ܕܕܪ̈ܐ، ܐܚܢܢ ܘܐܚܘܢܘ̈ܬܢ ܐܪ̈ܡܢܝܐ ܗܘܝܐ ܝܠܗ ܓܘ ܪܒܐ ܫܒܝܠܐ ܗܘܝܚ ܡܢ ܐܘܕܠܐ، ܪܒܐ ܐܘܪܚܐ ܝܬܝܒܚ ܡܢ ܐܘܕܠܐ، ܬܫܥܝܬܢܐܝܬ ܘܡܪܕܘܬܢܐܝܬ، ܝܘܠܦܢܐܝܬ ܝܘܚ ܪܒܐ ܩܘܪܒܐ. ܩܐ ܗܕܐ ܗܕܝܐ ܗܘ ܚܘܒܐ ܕܝܗܝ ܩܕ ܐܝܬܢ ܠܐ ܝܠܗ ܐܝܬ ܚܕ، ܬܪܝ، ܬܠܬܐ، 10 ܫܢ̈ܐ، ܝܠܗ ܐܝܬ ܐܠܦ̈ܐ ܕܫܢ̈ܐ. ܘܐܚܢܢ ܨܠܘܝܐ ܝܘܚ ܩܕ ܐܝܬܢ ܗܕܝܐ ܚܕܟܐ ܠܐ ܪܗܬܘܬܐ ܓܘ ܕܐܗܐ ܐܬܪܐ، ܨܠܘܝܐ ܝܘܚ ܩܕ ܐܝܐ ܠܐ ܪܗܬܘܬܐ ܦܝܫܢܝ، ܐܪܡܝܢܝܐ ܙܐ ܗܘܝܢܝ ܪܚܩܐ ܡܢ ܦܠܫܐ، ܗܘܝܢܝ ܓܘ ܫܠܡܐ، ܩܕ ܐܘܦ ܐܚܢܢ ܐܢܫ̈ܐ ܕܝܢ ܙܐ ܡܨܝܢܝ ܚܝܝܢܝ. ܐܢܫ̈ܐ ܕܝܢ ܡܢ ܬܡܢܐ ܠܗ ܕܐܟܝ ܕܐܡܪܝ، ܚܕܟܐ ܐܘܐ ܦܠܫܐ ܪܒܐ ܡܘܣܩܕ ܠܗ، ܪܒܐ ܬܚܡܢܬܐ ܕܐܢܫ̈ܐ ܡܘܣܩܕܐ ܝܠܗ، ܐܝܢܐ ܡܢ ܩܕܡ ܦܠܫܐ ܘܗܕܝܐ ܙܐ ܐܢܫ̈ܐ ܪܗܬ ܒܚܝܐ ܝܢܐ ܘܦܠܚܐ ܝܢܐ ܘܐܢܫ̈ܐ ܒܬ̈ܐ ܛܪܘܨܐ ܝܢܐ، ܡܩܪܘܝܐ ܝܢܐ. ܗܠܒܬ ܐܝܬܠܢ ܚܕ ܡܢܕܝ ܙܐ ܒܥܝܢ ܡܕܟܪܢ، ܐܝܬܠܢ ܚܕ program ܩܕ ܝܠ̈ܐ ܙܥܘܪ̈ܐ ܐܣܟܘܠܝ̈ܐ ܩܕ ܦܪܘܩܐ ܝܢܐ ܡܕܪܫܬܐ، ܓܪܓ ܐܙܠܝ ܩܪܝ ܓܘ ܒܝܬ ܨܘܒܐ. ܠܐܟܐ ܟܠܗ ܒܝܬ ܨܘܒܐ ܝܠܗ ܒܙܘܙ̈ܐ ܩܪܝܬܐ، ܘܐܘܗܐ ܡܢ ܣܒܒ ܙܘܙ̈ܐ ܕܝܗܝ، ܝܥܢܝ ܩܢܝܬܐ ܕܝܗܝ ܠܐ ܝܠܗ ܪܒܐ ܓܘܪܬܐ، ܪܒܐ ܝܠ̈ܐ ܙܥܘܪ̈ܐ ܠܐ ܝܗܘܐ ܡܨܝܐ ܒܥܕܢܐ ܕܐܝܓܗ ܕܐܢܐ ܩܪܝܐ ܝܘܢ، ܠܐ ܝܗܘܐ ܡܨܝܐ ܝܗܒܝ ܗܘܐ ܠܗ ܗܩܐ ܩܐ ܩܪܝܬܐ ܕܩܐ ܝܠ̈ܐ ܙܥܘܪ̈ܐ. ܐܝܢܐ ܐܚܢܢ ܡܢ ܪܒܐ ܫܢ̈ܐ ܩܕܡ ܗܕܐ، ܒܗܝܪܬܐ ܕܐܣܝܪܘ ܙܐ، ܐܝܬܠܢ ܐܣܟܘܠܝ̈ܐ ܩܕ ܡܩܪܘܝܐ ܝܘܚ، ܘܗܠ ܗܕܝܐ ܙܐ ܐܝܬܠܢ ܩܘܪܒܐ ܕ11 ܐܣܟܘܠܝ̈ܐ ܩܕ ܐܣܝܪܘ ܡܩܪܘܝܐ ܝܠܗ، ܘܙܘܕܐ ܡܢ 30 ܐܝܬ ܚܕ ܫܘܬܐܣܐ ܓܢܒܪܐ، ܬܓܒܪܢܐ ܕܝܠܗ ܚܕ ܝܠܐ ܓܘܢܩܐ ܡܢ ܡܬܐ ܕܐܪܙܢܝ، ܬܝܡ ܐܝܘܢܘܦ، ܐܘܢ ܒܡܨܝܐ ܝܠܗ ܡܫܟܚ ܗܝܪ̈ܝܬܐ ܡܢ ܦܪ̈ܝܫܐ ܦܪ̈ܝܫܐ ܫܘܬܐܣ̈ܐ ܘܐܢܝ ܙܐ ܡܩܪܘܝܐ ܝܢܐ. ܝܥܢܝ ܐܕܝܘܡ ܐܚܢܢ ܐܘܐ ܚܕ ܟܬܪܐ ܪܒܐ ܐܢܢܩܝܐ ܦܝܫܐ ܝܠܗ ܫܪܝܐ ܩܐ ܓܗܝܠܐ ܝܠ̈ܐ ܒܢܬ̈ܐ ܕܐܬܘܪ̈ܝܐ ܕܐܪܡܝܢܝܐ ܩܕ ܩܪܝܬܐ ܕܝܗܝ ܒܡܨܝܐ ܝܘܚ ܐܚܢܢ ܡܫܟܚܚ ܡܢ ܥܕܬܐ ܘܡܢ ܚܕܟܡܐ ܫܘܬܐܣ̈ܐ ܐܚܪ̈ܢܐ ܩܕ ܡܨܚ ܦܪܥܚ ܠܗ ܩܐ ܕܝܗܝ، ܘܚܕ ܝܘܩܪܐ ܪܒܐ ܝܩܘܪܐ ܒܫܩܠܐ ܝܘܚ ܡܢ ܪ̈ܘܫܢܢܐ ܕܐܒܗ̈ܐ. ܘܡܢܕܪܫ ܗܘܐ ܒܣܝܡܐ ܫܘܬܐܣܐ ܕܐܣܝܪܘ ܘܐܘ ܫܘܬܐܣܐ ܕܓܢܒܪܐ ܒܪܫܢܘܬܐ ܕܡܝܩܪܐ ܬܝܡ ܐܝܘܢܘܦ ܩܕ ܒܡܨܝܐ ܝܠܗ ܟܠ ܐܗܐ ܡܢܕܝ ܥܒܕܢܝ، ܘܚܝܘܬܐ ܡܪܕܘܬܢܝܬܐ ܙܐ ܪܒܐ ܨܦܝܝ ܒܪܚܫܐ ܝܠܗ ܠܩܕܡܐ. ܗܕܝܐ ܒܚܙܝܬܘܢ ܓܘ ܡܬܐ ܕܕܒܝܢ ܘܓܘ ܡܬܐ ܕܐܪܙܢܝ ܐܝܬܠܢ ܓܘܕܐ ܕܪܩܕܐ، ܓܘ ܡܬܐ ܕܐܪܙܢܝ ܐܝܬܠܢ ܚܕ ܪܒܝܬܐ ܣܘܣܢ ܩܕ ܐܝܬܠܗ ܓܘܕܐ ܕܪܩܕܐ، ܘܗܕܐ ܙܐ ܡܝܩܪܐ ܬܝܡ ܐܘܦ ܐܘܢ ܐܝܬܠܗ ܓܘܕܐ ܕܪܩܕܐ. ܪܒܐ ܝܠ̈ܐ ܙܥܘܪ̈ܐ ܕܝܢ ܒܐܘܪܚܐ ܕܪܩܕܐ ܘܙܡܪܐ ܒܘܫ ܒܙܝܕܐ ܝܠܗ ܚܘܒܝܗܝ ܩܐ ܐܘܡܬܢܝܘܬܐ. ܘܗܕܐ ܙܐ ܓܘ ܡܬܐ ܕܕܒܝܢ ܒܚܙܝܬܘܢ ܗܕܝܐ ܒܬ ܐܣܩܝܬܘܢ ܬܡܐ ܠܒܝܬܐ ܕܡܪܕܘܬܐ، ܡܝܩܪܐ ܐܪܡܢ ܝܩܘܒܠܒ ܝܠܗ ܚܕ ܓܘܢܩܐ ܪܒܐ ܟܫܝܪܐ ܐܘܦ ܐܘܢ ܐܝܬܠܗ ܚܕ ܓܘܕܐ ܕܝܠܗ ܬܓܒܪܢܐ ܕܓܘܕܐ، ܘܦܠܚܐ ܝܠܗ ܪܒܐ ܒܩܫܝܘܬܐ ܘܡܢܬܐ ܡܢ ܐܠܗܐ ܪܒܐ ܫܘܦܢܐ ܡܘܕܝ ܝܠܗ. ܗܘܝܬ ܪܒܐ ܒܣܝܡܐ ܪܒܝ ܩܫܐ ܥܠ ܡܢܗܪܬܐ ܕܝܗܒ ܠܘܟ ܠܒܘܬ ܒܢܝ̈ ܥܡܢ ܕܝܠܗ ܒܚܝܐ ܐܟܐ ܓܘ ܐܪܡܝܢܝܐ، ܘܗܪ ܗܕܟ ܒܗܘܐ ܠܢ ܦܪܨܬܝܬ̈ܐ ܐܚܪ̈ܢܐ ܕܬܦܩܚ ܥܡܘܟ، ܘܗܪ ܗܕܟ ܗܕܝܐ ܒܙܢ ܥܡ ܕܚܕܕܐ ܠܒܝܬܐ ܡܪܕܘܬܢܝܐ ܬܡܐ ܒܚܙܚ ܚܝܘܬܐ ܘܦܘܠܚܢܐ ܕܝܠܗ ܒܥܒܕܐ ܥܠܝܡ̈ܐ ܘܐܢܫ̈ܐ ܕܝܢ ܒܚܝܐ ܐܟܐ. ܐܝܟ ܕܡܘܕܟܪܗ ܪܒܝ ܩܫܐ ܢܝܩܕܝܡܘܣ ܓܘ ܬܦܩܬܐ ܕܥܒܝܕ ܠܢ ܥܡܗ، ܚܕ ܡܢܝܢܐ ܓܘܪܐ ܕܐܬܘܪ̈ܝܐ ܝܠܗ ܒܚܝܐ ܐܟܐ ܓܘ ܕܒܝܢ، ܐܪܙܢܝ، ܫܗܪܝܪ ܘܕܝܡܝܬܪܘܦ. ܓܘ ܫܗܪܝܪ ܐܝܬ ܩܘܪܒܐ ܠ40 ܒܬ̈ܐ ܐܬܘܪ̈ܝܐ، ܒܣ ܚܕ ܡܢܝܢܐ ܒܨܘܪܐ ܡܢܝܗܝ ܟܐ ܡܚܟܝ ܒܠܫܢܐ ܐܬܘܪܝܐ، ܠܫܢܐ ܕܝܡܐ. ܓܘ ܕܝܡܝܬܪܘܦ ܐܝܬ ܗܡ ܐܪܡܢܝ̈ܐ ܘܗܡ ܐܬܘܪ̈ܝܐ، ܒܣ ܓܘ ܐܪܙܢܝ ܘܕܒܝܢ ܙܘܕܢܘܬܐ ܕܐܢܫ̈ܐ ܕܝܠܗ ܒܚܝܐ ܓܘܗ ܝܠܗ ܐܬܘܪ̈ܝܐ ܟܠܕܝ̈ܐ. ܗܪ ܗܕܟ ܓܘ ܡܬܐ ܕܕܒܝܢ ܘܓܘ ܡܬܐ ܕܐܪܙܢܝ ܪ̈ܫܢܐ ܕبلدية ܝܠܗ ܬܪܝ ܐܬܘܪ̈ܝܐ، ܓܘ ܕܒܝܢ ܝܠܗ ܡܝܩܪܬܐ ܠܘܕܡܝܠܐ ܘܓܘ ܡܬܐ ܕܐܪܙܢܝ ܝܠܗ ܡܝܩܪܐ ܐܠܟܣܢܕܪ. ܘܗܡ ܓܘ ܬܪܘܝ ܡܬܘܬ̈ܐ ܐܝܬܠܢ ܫܘܬܐܣ̈ܐ، ܐܝܬܠܢ ܫܘܬܦܘܬ̈ܐ ܕܡܪܝܙܝ ܠܦܘܠܚܢܐ ܐܘܡܬܢܝܐ ܓܘ ܕܐܢܐ ܡܬܘܬ̈ܐ. ܡܒܬܪ ܪܙܐ ܓܘ ܥܕܬܐ ܕܡܪܝ ܬܐܘܡܐ ܫܠܝܚܐ، ܗܪ ܗܕܟ ܓܘ ܒܝܬܐ ܐܘܡܬܢܝܐ ܡܫܘܪܟ ܠܢ ܠܕܐܗܐ ܡܚܙܝܬܐ ܕܪܩܕܐ ܕܒܢܝ̈ ܥܡܢ ܐܬܘܪܝܐ. ܡܒܬܪ ܪܙܐ ܕܡܫܘܪܟ ܠܢ ܐܠܗ ܓܘ ܥܕܬܐ ܕܡܪܝ ܬܐܘܡܐ ܫܠܝܚܐ، ܙܠ ܠܢ ܓܘ ܒܝܬܐ ܥܡܡܝܐ ܕܡܬܐ ܕܕܒܝܢ ܘܬܡܐ ܡܫܘܪܟ ܠܢ ܠܚܕܟܡܐ ܪܩܕܐ ܡܪܕܘܬܢܝܐ ܕܒܢܝ̈ ܥܡܢ، ܕܦܝܫܠܗ ܡܘܪܝܙܐ، ܕܦܝܫܠܗ ܡܘܚܕܝܪܐ ܡܢ 75 ܝܠܘܦ̈ܐ ܓܘ ܬܠܬܐ ܕܪ̈ܓܐ ܦܪ̈ܝܫܐ ܦܪ̈ܝܫܐ. ܗܕܐ ܒܗܘܐ ܠܢ ܬܦܩܬܐ ܥܡ ܕܡܠܦܢܐ ܡܝܩܪܐ ܐܪܡܢ ܕܝܠܗ ܡܠܦܢܐ ܕܐܕܝ ܣܝܥܬܐ. ܚܙܝܢ̈ܐ ܡܘܚܒ̈ܐ ܕܐܣܝܪܝܐ TV، ܫܠܡܐ ܠܘܟܘܢ. ܐܟܐ ܝܘܚ ܓܘ ܒܝܬܐ ܐܬܪܢܝܬܐ ܓܘ بلدية ܕܡܬܐ ܕܕܒܝܢ. ܐܟܐ ܡܫܘܪܟ ܠܢ ܠܚܕܟܡܐ ܪܩܕܐ ܕܡܘܚܙܐ ܠܗ ܝܠܐ ܙܥܘܪܐ، ܠܠܐ ܢܚܐ ܝܠܗ ܓܘܕܐ ܕܪܩܕܐ ܕܐܬܘܪ، ܝܠܗ ܬܠܬܐ ܕܣܬ̈ܐ ܕܝܠܐ ܙܥܘܪܐ ܡܢ 5 ܫܢ̈ܐ ܗܠ 16، 17 ܫܢ̈ܐ. ܘܗܕܝܐ ܝܘܚ ܥܡ ܐܪܡܢ ܕܝܠܗ ܡܠܦܢܐ ܕܝܗ. ܡܝܩܪܐ ܐܪܡܢ، ܒܩܕܡܝܘܬܐ ܡܝܕܥܬ ܠܗ ܓܢܘܟ؟ ܫܡܝ ܐܪܡܢ ܝܠܗ، 25 ܫܢ̈ܐ ܝܘܢ، ܦܠܚܢܐ ܝܘܢ ܠܐܟܐ، ܪܩܕܐ ܡܠܘܦܐ ܝܘܢ ܩܐ ܕܐܗܐ ܓܘܕܐ ܕܪܩܕܐ ܫܢܬܐ ܘܦܠܓܐ. ܪܒܐ ܨܦܝܝ ܫܘܠܐ ܝܠܗ، ܪܒܐ ܒܚܕܝܐ ܝܘܢ ܒܕܐܗܐ ܫܘܠܐ، ܝܠ̈ܐ ܙܥܘܪ̈ܐ ܒܐܬܝܐ ܝܢܐ ܒܪܫܐ ܝܢܐ ܠܪܩܕܐ، ܪܒܐ ܒܚܕܝܐ ܝܘܢ ܒܝܗ ܩܕ ܐܘܡܬܢܝ̈ܐ ܝܠ̈ܐ ܙܥܘܪ̈ܐ ܝܢܐ ܓܪܘܘܣܐ، ܝܠ̈ܐ ܘܒܢܬ̈ܐ، ܒܪܘܒܐ ܒܝܬܐ ܒܐܬܝܐ ܝܢܐ ܠܪܩܕܐ، ܪܒܐ ܒܥܝܐ ܝܢܐ ܐܗܐ ܫܘܠܐ. ܒܪܟܐ ܕܝܢܐ ܠܐܟܐ ܐܚܪܢܐ ܫܘܠܢ̈ܐ ܐܝܬܢ ܩܕ ܥܒܕܐ ܝܘܚ ܡܢܝܗܝ، ܦܘܠܚܢ̈ܐ ܡܢ ܡܠܬܢ، ܡܢ ܐܬܪܢ، ܡܢ ܟܠ ܡܢܕܝ ܐܣܝܪܬܐ ܐܢܐ. ܪܒܐ ܨܦܝܝ ܝܠܗ، ܪܒܐ ܪܙܝ ܝܘܢ، ܡܢ ܟܠ ܪܙܝ ܝܘܢ. ܪܒܝ ܢܝܩܕܝܡ ܕܐ ܟܐ ܗܝܪܢ ܠܢ، ܪܒܐ ܟܐ ܗܝܪܢ ܠܢ، ܗܘ ܒܣܝܡܐ ܪܒܐ. ܟܡܐ ܝܠ̈ܐ ܝܠܗ ܟܐ ܡܠܦܬ ܪܩܕܐ ܛܠܐ؟ ܐܝܟ ܦܗܡ ܠܝ، ܫܡܐ ܕܓܘܕܐ ܝܠܗ ܓܘܕܐ ܕܪܩܕܐ ܕܐܬܘܪ، ܠܐ؟ ܟܡܐ ܕܣܬܬ̈ܐ ܘܟܡܐ ܝܠܘܦ̈ܐ ܪܩܕܐ ܐܝܬܠܘܟ؟ ܕܘܣܬܢܝܬܐ ܒܘܬ ܓܘܕܐ، ܫܡܐ ܕܓܘܕܐ ܕܪܩܕܐ ܐܬܘܪ ܝܠܗ ܗܘܝܐ. ܐܡܢ ܬܚܡܢܐ ܝܘܚ ܡܚܠܦܚ ܠܗ ܟܘܢ ܟܕ ܐܬܘܪ ܪܒܐ ܐܝܬܢ، ܐܬܘܪ ܓܘܕܐ ܕܪܩܕܐ. ܐܙܚ ܐܚܢܢ ܐܝ ܫܢܬܐ ܐܚܪܬܐ ܚܝܫܐ ܝܘܚ ܠܟܪܣܢܕܪ ܪܩܝܕܐ ܝܘܚ ܓܘ ܪܘܣܝܐ. ܬܡܐ ܬܠܬܐ ܥܕܢܐ ܓܘܕܐ ܕܪܩܕܐ ܐܬܘܪ ܐܝܬ ܗܘܐ، ܐܚܢܢ ܡܘܚܠܦ ܠܢ. ܗܕܝܐ ܥܒܝܕܐ ܝܘܚ ܣܪܓܘܢ، ܬܚܡܘܢܐ ܝܘܢ ܒܘܫ ܨܦܝܝ ܒܬ ܗܘܝܐ ܩܕ ܦܪܫܢܝ. ܓܘ ܓܘܕܐ ܕܪܩܕܢ ܒܪܩܕܢܐ ܗܕܝܐ 75 ܓܢܝܐ، ܡܢ 4 ܫܢ̈ܐ ܐܝܬܠܢ ܝܠ̈ܐ ܙܥܘܪ̈ܐ ܗܪ 25 ܫܢ̈ܐ، ܟܘܢ ܟܕ ܬܙܐ ܓܘܪ̈ܐ ܩܒܘܠܐ ܝܘܚ ܗܕܝܐ ܠܪܩܕܐ، ܟܘܢ ܟܕ ܒܥܝܐ ܝܢܐ ܐܬܝ ܝܠܦܝ ܠܗ ܪܩܕܐ ܐܬܘܪܝܐ. ܫܒܬܐ ܟܡܐ ܓܗܬܐ ܟܦܫܝ ܐܟܐ ܝܠ̈ܐ ܠܡܚܕܘܪܐ ܪܩܕܐ ܕܝܗ؟ ܫܒܬܐ ܐܪܒܥܐ ܝܘܡܢ̈ܐ ܒܐܬܝܐ ܝܢܐ ܠܪܩܕܐ، ܒ4 ܣܥܬ̈ܐ ܟܐ ܡܠܦܢ ܠܗ. ܐܢܐ ܟܠ ܪܩܕܐ ܟܐ ܡܠܦܢ ܠܗ ܕܝܢ، ܐܡܢ ܪܒܐ ܫܚܠܘܦܐ ܝܘܢ، ܬܙܐ ܡܢܕܝܢ̈ܐ ܡܥܒܘܪܐ ܝܘܢ ܓܘ ܪܩܕܢ، ܩܕ ܒܘܫ ܫܦܝܪ ܡܒܝܘܢܐ. ܓܘ ܫܝܚܢܐ ܡܨܚ ܚܕ ܥܕܢܐ ܕܘܫܬܐ، ܡܨܚ ܓܘܪܐ ܐܚܪܬܐ ܪܩܕܚ ܠܗ. ܪܒܐ ܫܦܝܪܐ ܡܒܝܘܢܐ ܝܠܗ، ܬܚܡܘܢܐ ܝܘܢ، ܘܒܪܕܝܐ ܝܢܐ ܐܢܫ̈ܐ، ܦܝܫܢܐ ܪܕܝܐ ܒܐܢܫ̈ܐ، ܘܐܢܫ̈ܐ ܕܬܚܡܘܢܐ ܩܕ ܫܦܝܪܐ ܝܠܗ، ܐܢܝ ܕܒܪܩܕܘܢܐ ܪܩܕܐ ܬܢܚ. ܐܘܦ ܬܙܐ ܪܩܕܐ ܐܢܐ ܓܢܝ ܬܚܡܘܢܐ ܝܘܢ، ܩܕ ܐܢܝ ܪܩܕܐ ܕܡܥܒܘܪܐ ܝܘܢ ܬܙܐ، ܩܕ ܚܕܟܐ ܚܕ ܐܚܪܢ ܫܘܚܠܦܐ ܕܗܘܝܢܐ ܫܦܝܪ ܫܘ ܪܩܕܐ. ܗܡ ܒܓܢܘܟ ܟܐ ܡܚܕܪܬ ܪܩܕܐ ܚܕܬܐ ܝܥܢܝ، ܠܐ؟ ܗܐ، ܓܢܝ ܬܚܡܘܢܐ ܝܘܢ ܐܢܝ ܪܩܕܐ ܡܢ ܩܕܡܝܐ ܫܪܘܒܐ ܝܘܢ، ܗܪ ܗܕܟܐ ܟܠܗ ܥܒܕܐ ܝܘܢ ܐܚܢܢ. ܘܓܘ ܫܢܬܐ ܟܐ ܗܘܐ ܠܘܟܘܢ ܡܫܬܘܝܬ̈ܐ ܝܢ ܙܘܝܚ̈ܐ، ܘܒܐܢܝ ܥܕܢܬ̈ܐ ܐܢܝ ܝܠ̈ܐ ܡܚܙܝ ܠܗ ܪܩܕܐ ܕܝܗ ܠܐܢܫ̈ܐ ܕܐܬܝ ܚܙܝ ܠܗ؟ ܗܐ، ܟܕ ܐܟܠܐ ܥܒܕܐ ܝܘܚ ܠܐܟܐ ܟܕ ܝܢ ܓܘ ܐܪܡܢܝܐ ܪܘܒܐ ܕܘܫܢܢ̈ܐ ܒܩܪܝܐ ܝܢܐ، ܐܝܟܐ ܕܐܚܢܢ ܒܫܘܪ ܝܘܚ ܡܚܙܚ ܠܗ ܪܓܕܢ، ܘܟܠܗ ܦܝܫܢܐ ܪܓܐ ܪܓܕܐ ܕܝܣܘܪ̈ܐ. ܪܘܒܐ ܒܪܕܝܐ ܝܢܐ ܪܓܕܐ ܕܣܘܪܝܐ، ܐܝܬܢ ܐܪܡܢܝ̈ܐ ܕܟܐ ܒܥܝܐ ܝܢܐ ܐܬܝ ܟܠܝ ܝܠܦܝ ܡܢܢ ܡܢ ܥܘܕܠܐ. ܪܒܐ ܗܘܝܬ ܠܗ ܗܕܟܐ ܡܢܕܝܢ̈ܐ ܐܚܪܢܐ، ܩܕ ܐܪܡܢܝ̈ܐ ܒܥܝܐ ܝܢܐ ܝܠܦܝ ܠܗ ܪܓܕܢ. ܐܙܠܘܟܘܢ ܠܒܕܪ ܠܡܚܙܘܝܐ ܪܩܕܐ ܕܝܘܟܘܢ، ܐܙܠܘܟܘܢ ܠܐܬܪ̈ܘܬܐ ܐܚܪ̈ܢܐ، ܠcompetitions، ܠܡܘܪܝܐ، ܟܐ ܗܘܐ ܠܘܟܘܢ ܡܢ ܐܬܪ̈ܘܬܐ ܐܚܪ̈ܢܐ؟ ܚܕܟܐ ܚܝܫܚ ܓܘ ܪܘܣܝܐ، ܟܪܣܢܕܪ ܪܩܝܕܐ ܝܘܚ، ܪܒܐ، ܟܠ ܪܒܐ ܚܘܫܐ ܐܬܝܬ ܠܗ ܡܢ ܪܩܕܢ. ܗܝܒܝܬ ܠܝ ܩܕ ܐܫܬܐ ܕܒܬ ܗܘܝܐ ܗܕܟܐ ܚܕ ܡܢܕܝ ܩܕ ܡܨܚ ܐܝܢܐ ܪܩܕܢ ܡܙܓܚ ܠܗ ܩܐ ܐܬܪ̈ܘܬܐ ܐܚܪ̈ܢܐ ܐܝܟܐ ܕܒܚܝܐ ܝܢܐ ܣܘܪܝܐ. ܦܝܫܢܐ ܪܓܐ ܗܝ. ܐܪܡܢ ܐܝܟ ܕܝܘܚ ܒܚܙܝܐ، ܓܘܠܐ ܕܝܠ̈ܐ ܙܥܘܪ̈ܐ ܝܠܗ ܦܪܝܫܐ ܦܪܝܫܐ، ܐܢܐ ܙܥܘܪ̈ܐ ܝܠܗ ܠܒܝܫܐ ܟܘܡܐ، ܐܢܐ ܦܦܠܝܐ ܝܠܗ ܕܫܟܠܐ ܕܐܬܐ ܘܗܡ ܓܘܠܐ ܣܡܘܩܐ ܘܡܝܠܢܐ، ܘܐܢܐ ܒܘܫ ܓܘܪ̈ܐ ܐܝܬܠܗ ܓܘܠܐ ܕܚܘܡܠܐ ܘܓܘܠܐ ܦܪܝܫܐ ܪܒܐ ܫܘܛܪܢܐ. ܐܝܒܘܟ ܐܡܪܬ ܠܢ ܡܢܝ ܡܚܕܪܐ، ܡܢܝ ܚܝܛ ܠܗ، ܕܐܟܝ ܡܚܕܝܪܘܬܘܢ ܠܗ ܟܠ ܐܢܐ ܓܘܠ̈ܐ؟ ܐܢܝ ܓܘܠܐ ܕܚܘܡܠܐ، ܐܢܝ ܓܘܪ̈ܐ ܩܕ ܠܒܝܫܐ ܝܢܐ، ܐܢܝ ܐܢܐ ܙܘܪܙܐ ܝܘܢ، ܡܘܚܝܛܐ ܝܘܢ، ܟܠ design ܐܢܐ ܬܚܡܢܘ ܝܘܢ، ܡܢ ܪܒܝ ܩܫܐ ܗܘܡܙܡܐ ܝܘܚ، ܐܬܝ ܝܘܚ ܠܚܕ ܐܢܐ ܬܚܡܢܬܐ ܩܕ ܗܕܟܐ ܥܒܕܚ ܠܗ، ܩܕ ܚܕܟܐ ܦܪܫܝ ܡܢ ܐܚܪ̈ܢܐ ܓܘܠ̈ܐ. ܘܐܢܝ ܝܠ̈ܐ ܙܥܘܪ̈ܐ ܒܪܩܕܐ ܝܢܐ ܒܕܐܢܝ ܓܘܠ̈ܐ ܟܘܡܐ، ܟܠ ܒܪܩܕܐ ܝܢܐ ܒܓܘܠ̈ܐ ܟܘܡܐ. ܐܢ ܝܘܡܢ̈ܐ ܩܕ ܒܪܩܕܐ ܝܘܚ ܒܝܠܦܐ ܝܘܚ ܪܩܕܐ. ܐܡܢ ܩܕ ܐܢܫ̈ܐ ܗܘܝܐ ܝܢܐ ܐܪܚܐ ܒܐܬܝܐ ܝܢܐ ܟܣܠܢ ܡܢ ܐܬܪ̈ܘܬܐ ܐܚܪ̈ܢܐ، ܡܢ ܡܢܕܝܢ̈ܐ ܐܚܪ̈ܢܐ، ܒܠܒܫܐ ܝܘܚ ܓܘܠ̈ܐ ܗܕܟܐ ܫܦܝܪ̈ܐ ܓܘܠ̈ܐ، ܒܕܐܢܝ ܒܪܩܕܐ ܝܘܚ. ܐܝܬ ܗܡ ܡܢܕܝܢ̈ܐ ܐܚܪ̈ܢܐ ܕܒܓܢܘܟ ܥܒܕܬ ܠܗ ܡܐܟ ܐܚܢܢ ܓܪܕܢܝ ܝܡܪܘܚ ܠܗ، ܪܕܢ ܕܐܟܝ ܝܡܪܘܬܘܢ ܠܗ؟ ܥܒܕܐ ܝܘܢ، ܗܝ، ܒܕܐܢܝ ܟܐ ܒܘܫ ܙܪܘܙܐ ܝܘܢ، ܐܢܝ ܬܚܡܘܢܐ ܝܘܢ، ܬܙܐ design ܬܚܡܘܢܐ ܝܘܢ، ܗܝ ܓܢܝ ܬܪܘܨܐ ܝܘܢ. ܐܢܝ ܕܘܫܝ ܠܗ ܕܪܝ ܠܗ ܪܫܘܩܝܬܐ ܕܚܘܡܠܐ، ܠܐ؟ ܗܝ، ܗܝ. ܐܘܟܝ. ܗܘܝܬ ܪܒܐ ܒܣܝܡܐ ܡܝܩܪܐ ܐܪܡܢ، ܐܢ ܟܠ ܐܢܐ ܡܢܕܝܢ̈ܐ ܕܡܦܫܩ ܠܘܟ ܛܠܢ ܪܫ ܓܘܕܐ ܕܪܩܕܐ، ܐܕܝܬ ܠܘܟ ܐܟܐ ܓܘ ܡܬܐ ܕܕܒܝܢ، ܗܘܝܬ ܪܒܐ ܒܣܝܡܐ ܠܦܘܠܚܢܐ ܟܫܝܪܐ ܕܝܘܬ ܒܥܒܕܐ ܐܟܐ. ܐܘܦ ܐܚܢܘܟܘܢ ܗܘܝܬܘܢ ܪܒܐ ܒܣܝܡܐ. ܗܘܝܬ ܪܒܐ ܒܣܝܡܐ. ܟܡܐ ܫܢ̈ܐ ܝܘܬ؟ ܐܝܬ؟ 10. 10. ܡܢܝ ܝܕܥ ܠܗ ܐܠܦ ܒܝܬ؟ ܝܕܥܬܘܢ ܐܠܦ ܒܝܬ؟ ܐܠܦ ܒܝܬ ܓܡܠ. ܐܠܦ ܒܝܬ ܓܡܠ، ܕܠܬ ܗܐ ܘܘ ܙܝܢ ܚܝܬ ܛܝܬ ܝܘܕ ܟܦ ܠܡܕ ܡܝܡ ܢܘܢ ܣܡܟܬ ܥܐ ܦܐ ܨܕܐ ܩܘܦ ܪܝܫ ܫܝܢ ܬܘ. ܒܪܐܘ. ܚܙܘܪܐ، ܚܙܘܪܬܐ، ܒܒܐ، ܝܡܐ، ܣܒܘܢܐ، ܢܢܘܟܐ، ܚܠܘ، ܚܠܬܘ، ܡܠܦܢܐ، ܡܠܦܢܬܐ، ܟܘܪܐ، ܟܒܪܬܐ، ܩܩܘ، ܩܩܘܢܬܐ، ܡܠܟܐ، ܡܠܟܐ، ܡܠܟܐ ܝܥܢܝ ܡܢܝ؟ ܕܐܝ ܐܢܫ̈ܐ ܠܐ ܚܟܝ ܡܢܝ ܡܠܟܐ؟ ܡܠܟܐ، ܡܠܟܐ. ܩܪܝ، ܩܪܝ ܦܬܐ ܕ55. ܠܫܢܐ ܣܘܪܝܝܐ. ܡܘܠܟܘ ܒܢ ܟܬܒܝ، ܘܠܝܢ ܟܬܝܒܘ ܕܪܣܝ، ܘܠܝܢ ܒܝܕܥܝܐ، ܘܠܝܢ ܒܝܕܥܝܐ ܡܘܕܝ ܐܡܪܢ ܩܐ ܡܠܦܢܝ. ܝܠܘܦܐ ܐܡܝܪܗ: ܐܙܠܚ ܠܡܕܪܫܬܐ ܘܬܡܐ ܫܩܠܚ ܚܕ ܟܬܒܐ ܘܐܢܐ ܒܬ ܗܝܪܢܘܟ ܕܟܬܒܬ ܕܪܣܘܟ. ܟܬܒܬ ܠܗ ܕܪܣܘܟ. ܩܡ ܠܗܘܢ ܘܙܠ ܠܗܘܢ ܠܡܕܪܫܬܐ. ܘܬܡܐ ܝܠܐ ܬܚܡܢܢܐ ܫܩܠ ܠܗ ܚܕ ܟܬܒܐ، ܘܝܠܐ ܐܚܪܢܐ ܚܘܕܪܐ ܠܗ ܠܕܪܣܗ. ܘܗܕܟܐ ܐܡܝܪܗ: ܚܒܪܝ، ܗܘܝܬ ܒܣܝܡܐ ܩܐ ܚܒܘܬܘܟ ܘܐܢܫܘܬܘܟ، ܩܐ ܚܘܒܘܟ ܘܐܢܫܘܬܘܟ. ܐܘܦ ܐܢܐ، ܐܝ، ܐܝܟ ܕܝܘܟ ܒܬ ܗܝܪܢ ܩܐ ܩܐ ܟܠ ܕܡܨܢ. ܝܠܘܦܐ ܕܪܣܘ ܠܐ ܝܗܘܐ ܠܝ. ܒܡܘ ܝܗܘܐ ܒܥܒܕܐ؟ ܐܘܢ ܬܘܠܩܘ ܗܘܐ ܟܬܒܘ ܘܠܐ ܝܗܘܐ ܝܠܝܦܐ ܕܪܣܘ. ܚܪܬܐ ܡܢ ܕܐܟܐ ܝܠܐ ܐܬܐ ܠܝ ܘܐܡܝܪܗ، ܬܐ ܐܙܠܚ ܡܕܪܫܬܐ ܘܫܩܠܚ ܚܕ ܕܢܐ ܕܟܬܒܐ ܘܟܬܒܚ ܕܪܣܘ. ܐܢܝ ܚܫ ܠܗ ܡܕܪܫܬܐ، ܫܩܝܠܐ ܠܗ، ܫܩܠ ܠܗ ܟܬܒܐ ܘܟܬܝܒܐ ܠܗ ܕܪܣܐ. ܚܪܬܐ ܡܢ ܕܐܗܐ ܝܠܐ ܦܒܠܐ ܓܕܪܝ ܬܒܝܠ ܠܗ. ܐܡܝܪܗ ܗܘܝ ܒܣܝܡܐ ܩܐ ܕܗܘ ܝܠܐ ܬܚܡܢܢܐ. ܐܡܝܪܗ ܒܟܪ. ܐܢܐ ܒܩܪܝܐ ܝܘܢ. ܐܢܬ ܒܩܪܝܐ ܝܘܬ. ܗܘ ܒܩܪܝܐ ܝܠܗ. ܐܢܐ ܒܩܪܝܐ ܝܘܢ. ܝܘܢ. ܐܢܬ ܒܩܪܝܐ ܝܘܬ. ܗܝ ܒܩܪܝܐ ܝܠܗ. ܐܚܢܢ ܒܩܪܝܐ ܝܘܚ. ܐܚܬܘܢ ܒܩܪܝܐ ܝܬܘܢ. ܐܢܝ ܒܩܪܝܐ ܝܢܐ. ܒܣܡܐ ܓܢܟ، ܒܣܡܐ. ܙܘܙܚܐ ܓܢܗ ܕܐܢܐ ܚܒܪ̈ܐ: ܘܪܕܐ، ܡܬܐ، ܝܠܘܦܐ، ܚܬܐ، ܟܬܒܐ، ܟܠܒܐ. ܗܕܝ ܩܪܝ. ܘܪܕܐ، ܘܪܕܐ، ܡܬܐ، ܡܬܐ. ܝܠܘܦܐ. ܠܐ، ܠܐ، ܠܐ. ܡܬܐ، ܡܬܐ، ܐܚܪܢܐ ܡܘܕܝ ܡܨܚ. ܡܬܐ، ܡܬܐ. ܘܪܕܐ، ܘܪܕܐ. ܝܠܘܦܐ، ܝܠܘܦܐ. ܚܬܐ، ܚܬܐ. ܚܬܐ، ܚܬܐ. ܚܬܘܬܐ. ܟܬܒܐ، ܟܬܒܐ. ܟܠܒܐ، ܟܠܒܐ. ܒܝܬܐ ܐܝܬܠܘܟܘܢ ܟܠܒܐ؟ ܠܐ. ܒܩܪ. ܙܐ ܟܠܒܐ ܕܝܢ ܒܝܘܢ ܩܬܘܟܘܢ ܬܠܬܐ. ܠܐ ܒܝܐ. ܠܩܠܩ ܩܪܐ، ܓܘܠܘ ܚܘܪܐ، ܣܩܠܐ ܠܓܪܐ، ܕܪܝ ܠܗ ܩܠܐ، ܥܒܝܪܗ ܓܘ ܟܘܚܬܐ، ܐܟܠܗ ܢܦܘܚܬܐ، ܚܕܟܐ ܡܘܢܝܚ ܠܗ ܘܒܬܪ ܗܕܐ ܦܪܚ ܠܗ. ܪܒ، ܪܒ، ܪܒ. ܫܦܝܪܐ ܝܘܬ ܐܢܬ ܟܝܢܐ، ܣܘܩܠܐ ܒܘܪܕܐ ܘܫܘܫܢܐ، ܒܦܩܚܐ ܘܛܪܦܐ ܕܐܝܠܢܐ، ܒܚܝܘܬܐ ܘܛܝܪܐ ܘܢܘܢܐ، ܒܝܘܡܐ ܫܡܫܐ ܓܒܪܐ، ܒܠܝܠܐ ܟܘܟܒܐ ܡܣܪܐ، ܣܘܩܠܐ ܠܪܩܝܥܐ ܘܫܡܝܐ، ܒܙܪܝܪܐ ܕܒܗܪܐ ܘܫܚܘܢܝܐ. ܚܕ ܒܪܬܐ ܫܡܗ ܠܝܘ، ܩܐ ܩܛܘܢܬܗ ܚܠܒܐ ܕܪܝ ܠܗ، ܩܛܘ ܚܠܒܐ ܫܬܝ ܠܗ، ܒܟܦܘܠܬܗ ܦܘܡܗ ܡܫܝ ܠܗ، ܘܒܬܪ ܗܕܐ ܢܕܝ ܠܗ ܓܘ ܚܢ ܠܝܘ ܘܛܠܝ ܠܗ. ܠܩܠܩ ܩܪܐ، ܓܘܠܘ ܚܘܪܐ، ܣܩܠܐ ܠܓܠܐ، ܕܪܝ ܠܗ ܩܠܐ، ܥܒܝܪܗ ܓܘ ܟܘܚܬܐ، ܐܟܠܗ ܢܦܘܚܬܐ، ܚܕܟܐ ܡܘܢܝܚ ܠܗ، ܒܬܪ ܗܕܐ ܦܪܚ ܠܗ. ܪܒ، ܪܒ، ܪܒ. ܠܩܠܩ ܩܪܐ، ܓܘܠܘ ܚܘܪܐ، ܣܩܠܐ ܠܓܠܐ، ܩܠܐ ܕܪܝ ܠܗ، ܥܒܝܪܗ ܓܘ ܟܘܚܬܐ، ܐܟܠܗ ܢܦܘܚܬܐ، ܚܕܟܐ ܡܘܢܝܚ ܠܗ، ܒܬܪ ܗܕܐ ܦܪܚ ܠܗ. ܪܒ، ܪܒ، ܪܒ. ܝܡܐ، ܝܡܐ، ܓܢ ܝܡܐ، ܟܡܐ ܚܠܝܠ ܐܗܐ ܫܡܐ، ܟܡܐ ܕܐܢܫܐ ܬܢܝ ܝܡܐ، ܚܕ ܗܕܟ ܚܠܐ ܦܘܡܐ، ܟܡܐ ܕܐܝܬ ܠܫܢܐ ܒܦܘܡܐ، ܓܘ ܕܘܢܝܐ ܐܝܬܠܘܟ ܫܡܐ، ܒܬ ܦܝܫܬ ܩܪܝܐ ܚܝܐ، ܐܝܟ ܒܒܘܟ ܐܬܘܪܝܐ. ܐܝܡܢ ܐܬܘܪ ܫܩܠ ܚܠܦ ܫܝܦܢܝ ܝܐ ܠܒܢܬ̈ܐ ܕܐܘܡܬܢܝ، ܬܝܡܘܢ ܕܥܪܚ ܠܐܬܪܢܝ، ܓܘ ܕܐܢ ܛܘܪ̈ܢܐ ܕܐܬܘܪ ܙܡܪܚ ܘܪܩܕܚ ܫܝܚܢܝ، ܓܘ ܕܐܢ ܛܘܪ̈ܢܐ ܕܐܬܘܪ ܙܡܪܚ ܘܪܩܕܚ ܫܝܚܢܝ. ܬܠܝܢܐ ܐܢ ܡܬܘ̈ܬܐ ܚܩܝܪ̈ܐ ܕܐܒܗ̈ܬܢܝ، ܡܢ ܒܪܝܬܐ ܕܐܗܐ ܕܘܢܝܐ ܝܢܐ ܩܪܝܐ ܒܫܡܢܝ، ܡܢ ܒܪܝܬܐ ܕܐܗܐ ܕܘܢܝܐ ܝܢܐ ܩܪܝܐ ܒܫܡܢܝ. ܕܒܢ ܠܗܘ ܩܘܦܪܢܐ ܕܐܘܡܬܢܝܐ ܒܢܚ ܠܗ، ܩܐ ܕܪܫܐ ܕܫܢܬܐ ܕܐܬܘܪ ܚܘܫ ܓܘܪܐ ܒܡܥܒܪܚ ܠܗ، ܩܐ ܠܙܘܪܢܐ ܘܕܘܠܐ ܟܠ ܛܠܝܐ ܒܡܪܥܫܚ ܠܗ، ܒܚܘܝܕܢ ܚܝܠܢܐ ܕܫܡܢܢ ܡܙܕܝܚ ܠܗ، ܥܠ ܩܘܫܬܘܦܐ ܒܕܪܝܐ ܫܡܐ ܕܐܬܘܪ ܒܩܪܝܐ، ܙܝܓܐ ܕܥܘܡܪܢ ܡܚܝܐ ܓܘ ܬܠܟܝܦܐ ܕܠܐ ܟܠܝܐ، ܩܐ ܠܨܪܚܬܐ ܕܣܘܪܝܝܐ ܡܢ ܬܘܪܟܝܐ ܒܐܬܝܐ، ܟܠ ܚܕ ܡܓܗܘܕܐ ܒܐܡܪܐ ܐܢܐ ܕܡܝ ܝܠܗ ܐܬܘܪܝܐ. ܠܒܢܢ ܥܡܢ ܫܪܘܟܐ ܒܫܡܐ ܕܐܬܘܪ ܡܫܗܘܕܐ، ܚܕܝܬܐ ܦܨܝܚܬܐ ܘܒܚܙܝܐ ܒܢܘܢ̈ܘܗ ܥܡܢ ܚܝܘܕܐ، ܚܕܝܬܐ ܦܨܝܚܬܐ ܘܒܚܙܝܐ ܒܢܘܢ̈ܘܗ ܥܡܢ ܚܝܘܕܐ. ܐܪܒܥ ܦܢܝ̈ܬܐ ܕܕܘܢܝܐ ܐܚܘܢܘ̈ܬܢ ܬܠܡܘܕܐ، ܩܐ ܡܘܠܕܐ ܕܚܘܝܕܢ ܩܘܠܐ ܒܕܡܐ ܚܕܘܕܐ، ܩܐ ܡܘܠܕܐ ܕܚܘܝܕܢ ܩܘܠܐ ܒܕܡܐ ܚܕܘܕܐ. ܫܟܝܪܐ ܫܡܐ ܕܒܪܝܢܐ، ܗܘܐ ܠܗ ܩܬܢ ܓܡܥܢܐ، ܗܝܒܝ ܒܠܒܢ ܕܪܝܢܐ، ܕܕܥܪܚ ܠܐܬܪܢ ܝܟܢܐ، ܡܢܫܚ ܕܪܚ ܫܢܐ، ܘܐܬܠܦܢ ܡܦܫܡܢܐ، ܟܠܢ ܗܘܐ ܠܢ ܚܕܐ ܓܢܐ، ܚܕ ܢܝܫܐ ܗܡܢܢܐ، ܠܐ ܦܪܫܝ ܠܢ ܥܕܬ̈ܐ، ܠܐ ܙܐ ܫܡܐ ܕܡܬܘ̈ܬܐ، ܟܠܢ ܝܘܚ ܡܢ ܚܕ ܒܒܐ ܘܚܕܐ ܝܡܐ ܐܚܘܢܘ̈ܬܐ، ܚܒܪܚ ܠܗܘܢ ܐܢ ܪ̈ܘܡܝܬܐ، ܬܡܐ ܝܢܐ ܣܗܕܘܝܬ̈ܐ، ܒܬ ܐܡܪܝ ܠܢ ܡܢܝ ܝܘܚ، ܟܐܦ̈ܐ ܢܩܝܪ̈ܐ ܟܬܝܬ̈ܐ. ܘܪܒܢ ܗܘܪܡܙܕ، ܡܪܝ ܒܝܫܘܥ، ܡܪܝ ܓܝܘܪܓܝܣ، ܒܪܘܟܝܢ ܥܠ ܚܘܝܕܢ ܕܝܠܗ ܩܐ ܐܘܡܬܢ ܚܠܨ، ܒܪܘܟܝܢ ܥܠ ܚܘܝܕܢ ܕܝܠܗ ܩܐ ܐܘܡܬܢ ܚܠܨ. ܟܠܢ ܡܘܕܠܐ ܒܛܠܒܚ ܓܘ ܕܗܘ ܥܘܡܪܐ ܕܡܪܝ ܣܪܓܝܣ، ܟܘܟܒܐ ܠܗܘ ܓܢܐ ܕܐܫܘܪ، ܓܘ ܫܡܝܐ ܕܐܬܘܪ ܒܠܒܙ، ܟܘܟܒܐ ܠܗܘ ܓܢܐ ܕܐܫܘܪ، ܓܘ ܫܡܝܐ ܕܐܬܘܪ ܒܠܒܙ. ܚܘܝܕܢ ܐܘܡܬܢܝܐ ܒܢܐ ܠܢ ܣܕܐ ܚܝܠܢܐ، ܚܡܝܬܐ ܚܘܒܐ ܕܐܬܪܢ، ܩܐ ܚܘܪܪܢ ܢܛܪܢܐ، ܠܐ ܡܫܝܫ ܠܐ ܦܘܚܐ، ܐܝܟ ܟܡܐ ܕܡܚܐ ܙܪܒܢܐ، ܠܐ ܙܐ ܦܬܠܚ ܠܐ ܕܩܠܬ، ܐܝܡܢ ܟܡܩܡ ܛܘܦܢܐ. ܗܕܟܐ ܒܢܐ ܠܢ ܕܝܬܢܝ، ܓܘ ܓܡܝܠܘܢ ܙܪܥܢܝ، ܐܣܣ ܚܝܠܢܐ ܒܢܐ ܠܢ، ܥܠ ܟܐܦܐ ܕܚܘܝܕܢܝ، ܡܢܕܪܫ ܙܪܩ ܠܗ ܫܡܫܢܝ، ܥܠ ܫܦܝܪܐ ܐܬܪܢܝ، ܓܘ ܒܝܬ ܢܗܪܝܢ ܒܙܡܪܐ، ܪܩܕ ܠܢ ܪܩܕܐ ܕܫܝܚܢܝ. ܗܕܟܐ ܒܢܐ ܠܢ ܕܝܬܢܝ، ܓܘ ܓܡܝܠܘܢ ܙܪܥܢܝ، ܐܣܣ ܚܝܠܢܐ ܒܢܐ ܠܢ، ܥܠ ܟܐܦܐ ܕܚܘܝܕܢܝ، ܡܢܕܪܫ ܙܪܩ ܠܗ ܫܡܫܢܝ، ܥܠ ܫܦܝܪܐ ܐܬܪܢܝ، ܓܘ ܒܝܬ ܢܗܪܝܢ ܒܙܡܪܐ، ܪܩܕ ܠܢ ܪܩܕܐ ܕܫܝܚܢܝ. ܚܙܝܢ̈ܐ ܡܘܚܒ̈ܐ، ܐܬܐ ܠܢ ܠܚܘܬܡܐ ܕܚܘܪܙܐ ܕܝܢ ܕܝܗܘܐ ܡܢ ܕܒܝܢ، ܡܢ ܐܪܡܢܣܬܢ. ܐܝܬ ܠܝ ܗܝܒܝ ܕܡܥܒܝܪܘܟܘܢ ܕܐܗܐ ܥܕܢܐ ܪܒܐ ܒܣܝܡܬܐ، ܐܚܢܢ ܡܥܒܝܪܢ ܕܐܗܐ ܥܕܢܐ ܟܒܝܪܐ ܒܣܝܡܬܐ. ܗܠ ܚܕ ܚܘܪܙܐ ܐܚܪܢܐ، ܦܘܫܘܢ ܒܫܠܡܐ. ܛܪܦܐ ܕܚܝܘܬܝ ܡܢ ܢܝܣܢ ܒܢܛܪܐ، ܗܠ ܐܝܡܢ ܒܗܘܝܢ ܠܚܕ ܚܒܪܐ ܒܣܦܪܐ، ܗܠ ܐܝܡܢ ܒܗܘܝܢ ܠܚܒܪܐ ܡܢܟ ܣܦܪܐ. ܫܟܠܟ ܨܠܡܘܢܐ، ܫܘܫܝܐ ܬܚܡܘܢܐ، ܛܡܘ ܕܪܐ